ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܚܕܐ ܓܗܐ ܐܚܪܬܐ ܒܗܘܝܐ ܝܠܗ ܐܝܩܪܐ ܩܐ ܕܝܢ ܕܗܘܚ ܓܘ ܕܝܘܢ ܒܪܝܟܬܐ ܕܐܒܘܢ ܡܥܠܝܐ ܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܬܒܝܠ، ܒܐܗܐ ܬܦܩܬܐ ܕܝܠܢܝܬܐ ܕܝܠܗ ܬܪܝܢܬܐ ܕܬܪܬܝܢ ܥܠ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܡܬܚܐ ܕܚܕ ܫܢܬܐ ܘܦܠܓܐ. ܒܫܝܢܐ ܘܫܠܡܐ ܩܕܝܫܘܬܘܟܘܢ، ܩܘܒܠܛܝܒܘܬܐ ܪܒܬܐ ܥܠ ܐܗܐ ܐܝܩܪܐ ܕܒܝܗܒܐ ܝܬܘܢ ܩܐ ܕܝܢ. ܒܪܟ ܡܪܝ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܝ ܫܠܝܡܘܢ، ܘܚܕܘܬܐ ܓܘܪܬܐ ܝܠܗ ܩܐ ܕܝܝ ܦܪܨܘܦܐܝܬ ܕܡܢܕܪܫ ܐܝܟ ܕܡܘܕܟܪܘܟܘܢ ܚܕܐ ܓܗܐ ܐܚܪܬܐ ܗܘܢ ܥܡܘܟܘܢ ܘܥܡ ܚܙܝ̈ܐ ܡܝܩܪ̈ܐ ܕܥܝܪܩܝܐ ܣܘܪܝܢܝܐ ܓܘ ܕܐܗܐ ܬܦܩܬܐ ܕܝܠܢܝܬܐ. ܐܝܩܪܐ ܘܚܕܘܬܐ ܩܐ ܕܝܢ ܝܠܗ، ܒܪܟ ܡܪܝ. ܐܝܟ ܡܢܗܪܬܐ ܩܐ ܚܙܝܢ̈ܢ ܚܒܝܒ̈ܐ، ܬܦܩܬܐ ܩܕܡܝܬܐ ܝܗܘܐ ܒܚܕܟܡܐ ܝܘܡܢ̈ܐ ܩܠܝܠ̈ܐ ܒܬܪ ܩܒܠܬܐ ܕܩܕܝܫܘܬܘܟܘܢ ܠܕܪܓܐ ܡܩܘܕܫܐ ܕܦܛܪܝܪܟܘܬܐ، ܘܐܗܐ ܝܗܘܐ ܒܝܪܚܐ ܕ9، ܝܪܚܐ ܕ9، ܒܫܢܬܐ ܕܩܕܡ ܕܥܒܪ 2021. ܐܗܐ ܝܠܗ ܬܦܩܬܐ ܬܪܝܢܬܐ ܒܬܪ ܡܬܚܐ ܕܩܘܪܒܐ ܕܚܕ ܫܢܬܐ ܘܦܠܓܐ. ܓܘ ܬܦܩܬܐ ܩܕܡܝܬܐ ܩܕܝܫܘܬܘܟܘܢ ܡܘܢܗܪܐ ܠܘܟܘܢ ܒܘܬ ܚܕܟܡܐ ܐܝܟܢܝܘܬ̈ܐ ܓܘܝ̈ܐ ܕܥܕܬܐ، ܘܐܦ ܐܣܘܪ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܕܬ̈ܐ ܚܕܬܘܬ̈ܐ ܓܘ ܥܝܪܩ، ܘܐܣܘܪ̈ܐ ܐܬܪ̈ܝܐ ܘܓܘܢܝ̈ܐ ܐܡܪܚ. ܓܘ ܬܦܩܬܐ ܕܐܕܝܘܡ ܩܕܝܫܘܬܘܟܘܢ ܚܙܚ ܡܐ ܦܝܫ ܠܗܘܢ ܩܘܡܐ ܡܢ ܓܕܫ̈ܐ ܝܢ ܛܘܪ̈ܐ ܓܘ ܕܐܢܝ ܢܘܩܙ̈ܐ ܝܢ ܡܠܘܐ̈ܐ ܝܢ ܣܪ̈ܢܐ ܕܡܘܕܟܪܐ ܠܝ. ܣܪܢܐ ܩܕܡܝܐ ܒܗܘܐ ܚܝ̈ܐ ܓܘܝ̈ܐ ܕܥܕܬܐ. ܒܥܕܢܐ ܕܫܩܠ ܠܘܟܘܢ ܩܕܝܫܘܬܘܟܘܢ ܐܗܐ ܡܫܬܐܠܢܘܬܐ ܐܝܟ ܪܫܐ ܕܥܕܬܐ، ܐܝܬ ܗܘܐ ܠܘܟܘܢ ܚܕܐ ܚܙܝܬܐ، ܚܕܐ ܬܚܡܢܬܐ ܒܘܬ ܚܕܟܡܐ ܐܡܪܚ ܠܦܦ̈ܐ، ܚܕܟܡܐ ܣܘܝܦ̈ܐ ܕܝܗܘܐ ܩܘܘܡܐ ܓܘ ܥܕܬܐ؟ ܡܐ ܡܨܐ ܠܘܟܘܢ ܬܡܡܝܬܘܢ ܡܢ ܐܗܐ ܚܙܝܬܐ ܩܕܝܫܘܬܘܟܘܢ؟ ܗܢܐ ܘܕܝܢ ܡܘܕܝ ܫܘܚܠܦܐ ܦܝܫ ܠܗ ܗܘܝܐ؟ ܗܘܝܬܘܢ ܒܣܝܡ̈ܐ ܪܒܐ ܪܒܝ ܫܠܝܡܘܢ. ܡܢܕܪܫ ܚܕܐ ܓܗܐ ܐܚܪܬܐ، ܡܚܘܒܢ ܐܢܐ ܩܒܠܢܘܟܘܢ ܒܫܝܢܐ ܓܘ ܩܠܝܬܐ ܦܛܪܝܪܟܝܬܐ ܚܕܬܐ ܕܒܫܩܠܐ ܝܠܗ ܫܘܦܐ ܐܗܐ ܬܦܩܬܢ. ܕܐܟܝ ܕܡܘܕܟܪܘܟܘܢ، ܕܘܙ ܝܗܘܐ ܩܕ ܡܢ ܒܬܪ ܣܝܡܝܕܢ ܠܕܪܓܐ ܕܦܛܪܝܪܟܘܬܐ ܩܡ ܗܘܝ ܠܢ ܬܦܩܬܐ ܒܘܬ ܬܚܡܢܝܬ̈ܐ ܩܐ ܕܥܬܝܕ ܕܕܒܪܢܘܬܐ ܕܥܕܬܢ. ܘܐܕܝܐ ܚܕܟܡܐ ܒܨܘܪܐ ܡܢ ܫܢܬܐ ܘܦܠܓܐ ܡܢ ܒܬܪ ܕܗܝ ܬܦܩܬܢ ܐܚܪܝܬܐ، ܓܫܘܩܐ ܝܘܚ ܠܒܬܪܐ ܩܕ ܚܙܚ ܡܘܕܝ ܦܝܫܐ ܝܠܗ ܥܒܝܕܐ ܓܘ ܕܒܪܢܘܬܐ ܓܘܝܬܐ ܕܥܕܬܐ، داخلياً ܝܢ ܓܘܐܝܬ. ܐܝܬ ܠܐ ܫܟ ܗܘܝܐ ܝܢܐ ܬܪܝ ܟܢܘܫܝ̈ܐ ܣܘܢܗܕܝܩܝ̈ܐ ܡܢ ܒܬܪ ܓܘܒܝܢ ܠܕܪܓܐ ܕܦܛܪܝܪܟܘܬܐ ܗܠ ܐܕܝܘܡ. ܩܕ ܓܘ ܕܐܢܝ ܬܪܝ ܟܢܘܫܝ̈ܐ ܓܘܫܩܐ ܝܘܚ ܠܚܕܟܡܐ ܐܗܘܠܬ̈ܐ، ܐܝܟܢܝܘܬ̈ܐ ܒܘܫ ܐܢܢܩܝ̈ܐ، ܝܥܢܝ ܒܘܫ ܒܛܠܒܐ ܝܗܘܐ ܩܕ ܓܫܩܚ ܗܘܐ ܥܠܝܗܝ ܢܣܒܬ ܡܪ̈ܥܝܬܐ ܦܪ̈ܝܫܐ ܦܪ̈ܝܫܐ ܕܐܝܬ ܠܢ ܗܘܦܪܟܝܐ ܦܪ̈ܝܫܐ ܘܕܒܪܬܐ ܕܗܘܦܪܟܝܐ. ܚܕ ܡܢܝܗܝ ܝܗܘܐ ܢܣܒܬ ܣܢܝܩܘܬܐ ܕܡܝܛܪܘܦܘܠܝܛܐ ܓܘ ܥܕܬܢ ܩܕܝܫܬܐ. ܩܐ ܗܕܟ ܓܘ ܟܢܘܫܝܐ ܕܥܒܪ ܓܘܒܝ ܠܢ ܬܪܝ ܡܢ ܐܦܣܩܘܦ̈ܐ ܩܕ ܦܝܫܝ ܡܘܪܡܐ ܠܕܪܓܐ ܕܡܝܛܪܘܦܘܠܝܛܘܬܐ. ܗܘ ܩܕܡܝܐ ܝܗܘܐ ܒܥܕܢܗ ܗܠܒܬ ܚܣܝܘܬܗ ܡܪܝ ܐܦܪܝܡ ܢܬܢܝܐܝܠ ܐܦܣܩܘܦܐ ܕܣܘܪܝܐ، ܦܝܫ ܠܗ ܡܘܪܡܐ ܠܕܪܓܐ ܕܡܝܛܪܘܦܘܠܝܛܘܬܐ ܒܣܝܡܝܕܐ ܡܢܢ ܓܘ ܥܕܬܐ ܕܡܪܝ ܝܘܚܢܢ ܡܥܡܕܢܐ ܡܕܝܢܬܐ ܕܥܢܟܒܐ ܐܪܒܝܠ، ܒܝܪܚܐ ܕܬܫܪܝܢ ܬܪܝܢܐ ܕܫܢܬܐ ܕܥܒܪ. ܘܗܝ ܐܝܟܢܝܘܬܐ ܐܚܪܬܐ ܓܘܫܩ ܠܢ ܐܘܦ ܙܐ ܠܗܘܦܪܟܝܐ ܕܗܢܕܣܬܢ. ܩܕ ܓܘ ܟܢܘܫܝܐ ܕܥܒܪ، ܩܕ ܝܗܘܐ ܐܝܟ ܕܐܡܪܚ ܚܕܐ ܥܩܒܬܐ ܠܟܢܘܫܝܐ 2021، ܫܘܚܠܦܐ ܓܘܪܐ ܗܘܐ ܠܗ ܓܘ ܕܒܪܢܘܬܐ ܕܗܘܦܪܟܝܐ ܕܗܢܕܣܬܢ. ܩܐ ܛܘܦܣܐ، ܗܕܝܐ ܐܝܬ ܠܢ ܡܝܛܪܘܦܘܠܝܛܐ ܚܕܬܐ ܛܘܒܬܢܘܬܐ ܡܪܝ ܐܘܓܝܢ ܩܘܪܝܩܘܣ. ܡܣܒܒ ܛܘܒܬܢܘܬܐ ܡܪܝ ܐܦܪܝܡ ܡܘܟܢ ܝܥܢܝ ܕܪܒܐ ܡܢ ܒܢܝ̈ ܐܘܡܬܢ ܘܪܒܐ ܡܢ ܐܚܘܢܘ̈ܬܢ ܒܥܕܬ̈ܐ ܦܪ̈ܝܫܐ ܒܠܕ ܝܢܐ ܒܝܗ، ܣܒܒ ܚܕ ܦܪܨܘܦܐ ܪܒܐ ܝܕܝܥܐ ܝܠܗ، ܠܐ ܐܚܟܝ ܓܘ ܐܬܪܐ ܕܗܢܕܘ ܐܠܐ ܠܒܕܪ ܙܐ، ܛܠܒ ܠܗ ܡܢܝܚܬܐ ܒܟܢܘܫܝܐ ܕܥܒܪ ܡܢ ܕܒܪܢܘܬܐ ܕܥܕܬܐ ܐܝܟ ܡܝܛܪܘܦܘܠܝܛܐ ܓܘ ܗܢܕܣܬܢ. ܗܪ ܗܕܟ ܐܘܦ ܙܐ ܩܐ ܛܘܦܣܐ ܚܣܝܘܬܐ ܡܪܝ ܝܘܚܢܢ ܒܘܬ ܚܛܪ ܕܥܠܬܐ ܕܚܘܠܡܢܐ ܕܝܗ، ܩܕ ܗܘܐ ܠܗ ܐܢܝ ܩܘܪܒܐ ܕ3 ܫܢ̈ܐ ܗܪ ܐܪܒܥ ܫܢ̈ܐ ܐܚܪ̈ܝܐ، ܐܘܦ ܗܘ ܦܝܫܠܗ ܝܗܒܠܬܐ ܩܐ ܕܝܗ ܡܢ ܓܒܐ ܕܟܢܘܫܝܐ ܚܕܐ ܡܢܝܚܬܐ ܐܡܝܢܝܬܐ ܚܘܫ ܕܐܡܪܚ ܠܗ، ܣܒܒ ܗܠܐ ܝܠܗ ܬܚܘܬ ܓܫܩܬܐ ܕܐܣܘܬ̈ܐ ܘܐܕܝܐ ܗܘ ܠܝܬ ܠܗ ܕܒܪܢܘܬܐ ܐܦܣܩܘܦܝܬܐ ܓܘ ܕܐܗܐ ܗܘܦܪܟܝܐ. ܝܪܚܐ ܕ1 ܕܐܗܐ ܫܢܬܐ ܟܢܘܢ ܬܪܝܢܐ ܥܒܝܕ ܠܢ ܣܝܡܝܕܐ ܕܛܘܒܬܢܘܬܐ ܡܪܝ ܐܘܓܝܢ ܐܝܟ ܡܝܛܪܘܦܘܠܝܛܐ ܩܐ ܓܗܐ ܩܕܡܝܬܐ ܓܘ ܗܢܕܣܬܐ ܡܓܢܗ. ܗܘܐ ܒܪܝܟܐ. ܗܘܝܬܘܢ ܒܣܝܡܐ. ܩܕ ܝܠܗ ܚܕܐ ܩܘܡܬܐ ܬܫܥܝܬܢܝܬܐ ܘܦܐܝ ܕܝܠܗ ܓܗܐ ܩܕܡܝܬܐ ܕܡܝܛܪܘܦܘܠܝܛܐ ܕܥܕܬܐ ܕܡܕܢܚܐ ܦܝܫܐ ܝܠܗ ܣܝܡܐ ܓܘ ܗܢܕܣܬܢ. ܗܡܫܐ ܐܝܟ ܕܒܝܕܥܝܐ ܝܬܘܢ ܡܢ ܒܝܬ ܢܗܪܝܢ ܦܝܫܐ ܝܢܐ ܫܘܕܪܐ ܒܬܪ ܣܝܡܝܕܐ ܒܝܕ ܩܬܘܠܝܩܐ ܦܛܪܝܪܟܐ ܐܬܝܐ ܝܢܐ ܠܗܢܕ. ܘܫܘܚܠܦܐ ܕܡܪ̈ܥܝܬܐ ܐܚܪܢܐ ܗܪ ܠܐܟܐ ܓܘ ܐܬܪܐ ܕܥܝܪܩ ܛܘܦܣܐ ܕܗܘܐ ܠܗ ܢܣܒܐ ܕܗܘܦܪܟܝܐ ܕܢܘܗܕܪܐ، ܡܚܕ ܒܝܪܚܐ ܕܬܫܪܝܢ ܩܕܡܝܐ ܕܐܗܐ ܫܢܬܐ، ܒܝܪܚܐ ܕ10، ܚܣܝܘܬܗ ܡܪܝ ܐܝܣܚܩ ܝܘܣܦ ܩܐ ܛܘܦܣܐ، ܐܘܦ ܗܘ ܡܢܝܘܚܐ ܝܠܗ ܡܢ ܕܒܪܢܘܬܐ ܕܗܘܦܪܟܝܐ ܕܝܗܘܐ ܬܚܘܬ ܡܫܬܐܠܢܘܬܗ. ܡܢ ܚܕܒܫܒܐ ܚܕ ܒܝܪܚܐ ܕ10 ܚܣܝܘܬܗ ܡܪܝ ܐܒܪܣ، ܝܥܢܝ ܬܙܪܢ ܝܠܗ ܐܦܣܩܘܦܐ ܕܟܪܟܘܟ ܓܘ ܕܝܢܗ ܡܥܕܪܢܐ ܦܛܪܝܪܟܝܐ، ܒܬ ܫܩܠ ܕܒܪܢܘܬܐ ܐܦܣܩܘܦܝܬܐ ܕܗܘܦܪܟܝܐ ܕܢܘܗܕܪܐ، ܘܐܘܦ ܙܐ ܕܡܪ̈ܥܝܬܐ ܕܝܢܐ ܓܘ ܢܝܢܘܐ ܒܚܒܫܐ ܡܘܨܠ ܝܠܗ ܬܠ ܟܐܦܐ، ܗܘ ܒܬ ܕܒܪ ܘܚܣܝܘܬܗ ܡܪܝ ܐܝܣܚܩ ܒܬ ܡܢܝܚ ܒܘܬ ܚܛܪ ܕܐܝܟܢܝܘܬܐ ܕܚܘܠܡܢܐ ܕܝܗ. ܘܐܗܐ ܙܐ ܦܝܫܠܗ ܗܘܓܝܬܐ ܒܝܪܝܟܘܬܐ ܘܒܪܙܝܘܬܐ ܕܝܗ ܗܠܒܬ ܓܘ ܟܢܘܫܝܐ ܕܥܒܪ. ܘܐܘܦ ܙܐ ܓܫܘܩܐ ܝܘܚ ܡܪ̈ܥܝܬܐ ܐܚܪ̈ܢܐ ܕܐܝܬܠܢ ܣܢܝܩܘܬܐ، ܩܐ ܛܘܦܣܐ ܗܕܝܐ ܗܘܦܪܟܝܐ ܕܪܘܣܝܐ، ܝܢ ܡܪܥܝܬܐ ܕܪܘܣܝܐ، ܩܕ ܝܗܘܐ ܬܚܘܬ ܬܓܒܪܬܐ ܕܚܣܝܘܬܗ ܡܪܝ ܐܝܣܚܩ، ܗܕܝܐ ܝܠܗ ܬܚܘܬ ܕܒܪܢܘܬܐ ܕܟܘܪܣܝܐ ܦܛܪܝܪܟܝܐ. ܡܪ̈ܥܝܬܐ ܕܓܘܪܓܝܐ ܘܐܪܡܢܣܬܢ ܝܢܐ ܬܚܘܬ ܕܒܪܢܘܬܐ ܕܚܣܝܘܬܗ ܡܪܝ ܢܪܣܝ ܐܦܣܩܘܦܐ ܕܐܝܪܢ. ܒܚܝܠܐ ܕܐܠܗܐ ܩܐ ܕܥܬܝܕ ܩܘܪܒܐ ܒܬ ܗܘܝ ܠܢ ܐܦܣܩܘܦܐ ܩܐ ܗܘܦܪܟܝܐ ܕܪܘܣܝܐ، ܣܒܒ ܚܕܐ ܡܪܥܝܬܐ ܪܒܐ ܪܒܬܐ ܝܠܗ. ܗܘܦܪܟܝܐ ܕܟܠܝܦܘܪܢܝܐ ܕܝܠܗ ܗܠܐ ܬܚܘܬ ܕܒܪܢܘܬܐ ܕܟܘܪܣܝܐ ܦܛܪܝܪܟܝܐ، ܣܢܝܩܐ ܝܢܐ ܕܗܘܝ ܠܗܘܢ ܐܦܣܩܘܦܐ ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ ܩܕ ܒܚܝܠܐ ܕܐܠܗܐ ܐܘܦ ܐܢܝ ܒܬ ܓܪܒܚ ܕܬܡܡܚ ܠܗܘܢ ܘܡܠܚ ܠܗܘܢ ܒܓܠܕܘܬܐ. ܣܒܪܢ ܝܠܗ ܕܐܢܝ ܦܣܘܥܝܬ̈ܐ ܛܒ̈ܐ ܦܝܫܝ ܬܘܡܡܐ ܒܒܘܪܟܬܐ ܘܛܝܒܘܬܐ ܕܡܪܝܐ ܒܚܝܠܐ ܕܐܠܗܐ. ܩܕܝܫܘܬܘܟܘܢ، ܒܬܦܩܬܐ ܩܕܡܝܬܐ ܐܚܢܢ ܗܪ ܒܬ ܒܢܚ ܐܠܗ، ܣܒܒ ܡܢܕܝ ܕܝܘܚ ܡܗܘܓܝ ܠܗ ܥܡ ܩܕܝܫܘܬܘܟܘܢ، ܚܨ ܐܕܝܘܡ ܝܘܡܐ ܒܬܪ ܚܕܐ ܫܢܬܐ ܘܦܠܓܐ ܗܠ ܐܝܟܐ ܡܛܝ ܠܗ. ܐܝܟ ܦܘܢܝܐ ܥܠ ܒܘܩܪܐ ܕܝܝ ܚܘܕܬ ܗܘܐ ܠܘܟܘܢ ܒܘܬ ܐܢܢܩܝܘܬܐ ܕܗܘܐ ܚܘܕܬܐ ܓܘ ܥܕܬܐ، ܚܕܬܬܐ ܡܢ ܥܕܢܐ ܠܥܕܢܐ، ܩܕ ܗܘܝܐ ܕܪܝܬܐ، معاصرة. ܐܦ ܚܘܕܬ ܗܘܐ ܠܘܟܘܢ ܩܕܝܫܘܬܘܟܘܢ ܥܠ ܐܢܢܩܝܘܬܐ ܕܝܗܒܠܬܐ ܕܦܪܣܬ ܛܒܬܐ ܩܐ ܥܠܝܡ̈ܐ، ܩܕ ܐܦ ܐܢܝ ܫܘܬܦܝ ܓܘ ܡܪܚܫܬܐ ܕܚܝ̈ܐ ܓܘܝܐ ܕܥܕܬܐ ܒܡܢܕܝ ܕܠܐ ܝܠܗ ܐܣܝܪܐ ܒܟܗܢܘܬܐ، ܒܛܟܣܐ. ܐܕܝܘܡ ܝܘܡܐ ܡܘܕܝ ܛܘܘܪ̈ܐ ܗܘܐ ܠܗܘܢ ܓܘ ܕܐܗܐ ܠܦܦܐ؟ بالنسبة ܕܥܠܝܡ̈ܐ، ܐܢܝ ܕܩܐ ܕܝܝ ܦܪܨܘܦܐܝܬ ܝܠܗ ܚܕ ܡܠܘܐܐ ܪܒܐ ܡܘܚܒܐ ܘܪܒܐ ܐܢܢܩܝܐ، ܠܐ ܐܚܟܝ ܐܝܟ ܦܛܪܝܪܟܐ، ܐܠܐ ܐܝܟ ܐܦܣܩܘܦܐ ܙܐ، ܘܒܥܕܢܐ ܐܘܦ ܙܐ ܐܝܟ ܟܗܢܐ. ܩܕ ܝܗܡܢܢ ܥܠܝܡ̈ܐ ܕܝܢ ܓܘ ܟܠ ܡܪܥܝܬܐ ܕܐܝܬܠܢ ܫܘܬܦܘܬܐ ܕܥܠܝܡ̈ܐ، ܥܠܝܡ̈ܬܐ ܩܕ ܒܘܪܒܙܐ ܝܢܐ ܓܘ ܕܘܢܝܐ، ܓܪܓ ܝܗܒܚ ܠܗܘܢ ܚܕ ܫܘܦܐ ܡܠܝܢܐ، ܚܕ ܫܘܦܐ ܦܪܝܫܐ، ܩܕ ܡܨܝ ܐܢ ܚܠܥܬ̈ܐ ܕܐܝܬܠܗܘܢ ܡܩܪܒܝ ܠܗܘܢ ܩܐ ܥܕܬܐ. ܐܚܢܢ ܩܐ ܝܪܚܐ ܕܐܒ ܕܝܠܗ ܒܩܕܡܐ، ܝܪܚܐ 8 ܐܢ ܡܪܝܐ ܒܣܡܐ ܠܗ، ܡܢ 5 ܗܠ 12 ܒܝܘ ܐܝܬܠܢ ܟܢܘܫܝܐ ܬܒܝܠܝܐ ܫܘܬܦܘܬܐ ܕܥܠܝܡ̈ܐ ܥܠܝܡ̈ܬܐ ܕܝܠܗ ܗܘ ܟܢܘܫܝܐ ܩܕܡܝܐ. ܐܢܝ ܕܒܚܝܠܐ ܕܐܠܗܐ ܒܬ ܫܩܠ ܫܘܦܐ ܠܐܟܐ ܓܘ ܡܕܝܢܬܐ ܕܐܪܒܝܠ، ܘܟܠ ܬܠܬ ܫܢ̈ܐ ܐܗܐ ܟܢܘܫܝܐ ܒܬ ܚܕܪ ܠܡܪ̈ܥܝܬܐ ܦܪ̈ܝܫܐ ܓܘ ܬܒܝܠ ܩܕ ܐܝܬܠܢ ܕܥܕܬܐ ܕܡܕܢܚܐ. ܘܢܝܫܐ ܕܐܗܐ ܝܠܗ، ܓܘ ܪܒܐ ܡܪ̈ܥܝܬܐ ܐܝܬܠܢ ܟܢܘܫܝܐ ܐܬܪܝܐ ܕܫܘܬܦܘܬܐ ܕܥܠܝܡ̈ܐ ܥܠܝܡ̈ܬܐ. ܩܐ ܛܘܦܣܐ ܐܡܪܝܟܐ ܝܠܗ ܐܫܝܬܐ ܡܢܕܪܫ ܝܠܗ ܒܡܢܝܢܐ 34، ܝܥܢܝ 34 ܫܢ̈ܐ ܐܝܬܠܢ ܟܢܘܫܝܐ ܬܡܐ. ܓܘ ܗܘܦܪܟܝܐ ܕܐܘܣܬܪܠܝܐ ܗܪ ܗܕܟ، ܓܘ ܚܕ ܣܗܡܐ ܕܝܘܪܘܦ ܗܪ ܗܕܟ. ܢܝܫܢ ܝܠܗ ܩܕ ܡܙܝܕܚ ܠܗܘܢ، ܡܩܘܝܚ ܠܗܘܢ، ܘܐܘܦ ܙܐ ܩܕ ܟܠ ܬܠܬ ܫܢ̈ܐ ܓܪܒܚ ܐܢܝ ܕܝܢܐ ܐܬܪ̈ܝܐ ܓܘ ܣܗܡܐ ܦܪܝܫܐ ܕܥܕܬܐ، ܐܣܪܚ ܠܗܘܢ ܒܚܕܕܐ ܒܚܕ ܟܢܘܫܝܐ ܬܒܝܠܝܐ ܡܚܘܝܕܐ، ܝܢ ܡܫܘܬܦܐ. ܩܕ ܥܠܝܡ̈ܐ ܬܦܩܝ ܚܕ ܒܕܗܘ ܐܚܪܢܐ، ܘܐܘܦ ܙܐ ܩܕ ܗܘܝ ܠܗܘܢ ܚܕܐ ܓܫܩܬܐ ܒܘܫ ܪܘܝܚܬܐ ܕܥܕܬܐ. ܩܕ ܥܕܬܐ ܕܘܙ ܝܠܗ ܗܝ ܡܪܥܝܬܐ ܝܢ ܗܝ ܗܘܦܪܟܝܐ ܕܝܢܐ ܓܘܗ، ܕܝܢܐ ܒܦܠܚܐ ܓܘܗ ܝܘܡܐܝܬ، ܐܝܢܐ ܥܕܬܐ ܕܡܕܢܚܐ ܒܘܫ ܪܘܝܚܬܐ ܝܠܗ. ܝܠܗ ܚܕܐ ܥܕܬܐ ܬܒܝܠܝܬܐ ܐܕܝܘܡ ܝܘܡܐ. ܩܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܕܐܘܦ ܗܝ ܚܙܝܬܐ، ܗܘ ܚܙܘܐ ܗܘܝ ܠܗܘܢ ܕܥܕܬܐ. ܓܘ ܪܒܐ ܡܪ̈ܥܝܬܐ ܐܝܬܠܢ ܥܠܝܡ̈ܐ ܕܝܢܐ ܥܒܘܕ̈ܐ ܓܘ ܕܒܪܢܘܬܐ ܕܥܕܬܐ. ܘܐܗܐ ܡܢܕܝ ܡܨܚ ܣܗܕܚ ܥܠ ܦܪܨܘܦܐ ܕܚܙܝܐ ܝܘܚ، ܐܢ ܓܘ ܟܠܝܦܘܪܢܝܐ، ܐܢ ܓܘ ܫܝܟܓܘ ܩܐ ܛܘܦܣܐ، ܓܘ ܐܘܣܬܪܠܝܐ، ܐܕܝܐ ܐܘܦ ܙܐ ܓܘ ܣܗܡܐ ܕܗܘܦܪܟܝܐ ܕܡܥܪܒܐ ܕܝܘܪܘܦ، ܥܠܝܡ̈ܐ ܩܐ ܛܘܦܣܐ ܝܢܐ ܡܫܬܐܠܢ̈ܐ ܓܘ ܡܘܬܒ̈ܐ ܥܕܬܢܝ̈ܐ، ܓܘ ܦܘܠܚܢ̈ܐ ܐܚܪ̈ܢܐ ܥܕܬܢܝ̈ܐ ܩܕ ܐܝܬܠܢ ܝܘܡܐܝܬ. ܘܓܫܩܬܐ ܕܝܝ ܡܚܘܒܢ ܐܘܦ ܙܐ ܓܘ ܐܬܪܐ ܕܥܝܪܩ، ܓܘ ܗܘܦܪܟܝܐ ܕܐܝܬܠܢ ܠܐܟܐ ܙܐ ܗܝ ܬܚܡܢܬܐ ܓܪܘܣܚ ܠܗ ܘܡܙܝܕܚ ܠܗ، ܣܒܒ ܠܐܟܐ ܙܐ ܒܚܙܝܐ ܝܘܢ ܐܢ ܓܘ ܐܪܒܝܠ، ܐܢ ܓܘ ܕܗܘܟ، ܐܢ ܓܘ ܩܐ ܛܘܦܣܐ ܓܘ ܕܝܢܐ، ܫܘܦܢ̈ܐ ܐܚܪ̈ܢܐ ܐܝܬܠܢ ܪܒܐ ܥܠܝܡ̈ܐ ܕܝܢܐ ܒܩܪܝܐ ܘܒܩܢܝܐ ܕܪܓܐ ܥܠܝܐ ܕܝܘܠܦܢܐ، ܐܝܬܠܗܘܢ ܡܨܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܓܪܓ ܥܠܢ̈ܐ ܘܟܗܢ̈ܐ ܡܝܬܝ ܠܗܘܢ ܘܝܗܒܝ ܠܗܘܢ ܡܫܬܐܠܢܘܬܐ، ܗܠܒܬ ܬܚܘܬ ܓܫܩܬܐ ܕܬܓܒܪ̈ܢܐ ܕܥܕܬܐ، ܐܝܢܐ ܝܗܒܝ ܠܗܘܢ ܗܝ ܦܪܣܬ ܩܕ ܦܠܚܝ ܓܘ ܥܕܬܐ. ܩܕܝܫܘܬܘܟܘܢ، ܐܕܝܘܡ ܝܘܡܐ، ܝܥܢܝ ܥܕܬܐ ܓܘܢܐܝܬ، ܐܡܪܚ ܥܕܬܐ ܕܡܪܢ ܓܘܢܐܝܬ ܒܟܠܗ ܦܥܘ̈ܐ، ܒܟܠܗ ܫܡܢ̈ܐ، ܘܡܢܗ ܒܫܪܪܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܟ ܕܓܗ ܗܘܝܐ ܪܚܫܐ ܝܢ ܙܠܐ ܓܘ ܚܕ ܐܘܪܚܐ ܡܠܝܬܐ ܡܢ ܠܦ̈ܐ، ܐܡܪܚ ܩܪܒܐ، ܟܘܬܫܐ، ܫܓܘܫܝܐ، ܐܢ ܗܘܝ ܣܝܣܝ̈ܐ، ܫܝܢܝ̈ܐ، ܟܢܘܫܝܝ̈ܐ ܘܫܪܟܐ. ܟܡܐ ܝܠܗ ܣܢܝܩܬܐ ܩܕܝܫܘܬܘܟܘܢ ܩܐ ܪܫܢܘܬܐ ܘܩܐ ܡܕܒܪܢܘܬܐ ܕܥܕܬܐ، ܐܘܦܢ ܗܘܝܐ ܥܠ ܫܘܝܐ ܕܗܘܦܪܟܝܐ ܘܡܪܥܝܬܐ، ܥܡ ܫܘܝܐ ܕܥܕܬܐ ܟܠܢܐܝܬ، ܟܡܐ ܝܠܗ ܣܢܝܩܬܐ ܕܗܘܝ ܚܕܟܡܐ ܫܘܬܐܣ̈ܐ ܡܥܕܪܢ̈ܐ، ܗܝܪܢ̈ܐ، ܐܝܟ ܕܓܗ ܗܘܐ ܚܕ ܡܘܬܒܐ ܡܢ ܒܢܝ̈ ܡܪܥܝܬܐ، ܐܝܟ ܕܓܗ ܗܘܐ ܚܕ ܛܘܟܣܐ ܕܥܠܝܡ̈ܐ، ܐܡܪܚ ܥܒܘܪܐ ܠܬܚܘܒܐ، ܐܝܟ ܕܓܗ ܗܘܐ ܚܕ ܡܨܥܐ ܝܘܕܥܝܐ ܕܡܨܐ ܟܦܫ ܠܗܘܢ ܟܠܗ ܗܘܦܪܟܝܐ ܘܡܪܥܝܬܐ ܕܥܕܬܐ ܩܕ ܡܚܙܐ ܠܗܘܢ ܡܐ ܩܘܘܡܐ ܝܢܐ ܡܢ ܓܕܫ̈ܐ، ܡܢ ܛܘܘܪ̈ܐ. ܪܒܐ ܕܘܙ ܝܠܗ. ܐܚܢܢ ܗܠܒܬ ܐܘܦ ܩܢܘܢ̈ܐ ܥܕܬܢܝ̈ܐ ܒܛܠܒܐ ܝܢܐ ܩܕ ܥܠ ܫܘܝܘܬܐ ܕܗܘܦܪܟܝܐ ܘܥܠ ܫܘܝܘܬܐ ܕܚܕܐ ܡܪܥܝܬܐ ܩܕ ܗܘܝ ܣܝܥܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢ ܡܘܬܒܐ ܪܘܫܡܝܐ ܝܠܗ ܩܐ ܛܘܦܣܐ ܓܘ ܚܕܐ ܡܪܥܝܬܐ، ܐܢ ܣܝܥܬܐ ܩܢܛܪܘܢܝܬܐ ܝܠܗ ܫܘܝܘܬܐ ܕܚܕܐ ܗܘܦܪܟܝܐ، ܐܡܐ ܣܝܥܬ̈ܐ ܐܚܪ̈ܢܐ ܕܒܦܠܚܐ ܝܢܐ ܓܘ ܡܪܥܝܬܐ ܩܐ ܠܒܠܬܐ ܠܩܕܡܐ ܕܚܝܘܬܐ ܝܘܡܝܬܐ ܕܥܕܬܐ ܟܠܢܐܝܬ. ܥܕܬܐ ܐܝܟ ܕܪܒܐ ܓܗ̈ܐ ܦܪܨܘܦܐܝܬ ܡܘܕܟܪܐ ܝܘܢ، ܠܐ ܝܠܗ ܚܕ ܦܪܨܘܦܐ. ܠܐ ܝܠܗ ܐܚܟܝ ܩܬܘܠܝܩܐ ܦܛܪܝܪܟܐ ܩܐ ܛܘܦܣܐ ܟܠܢܐܝܬ ܓܘ ܥܕܬܐ. ܠܫܘܝܘܬܐ ܕܚܕܐ ܗܘܦܪܟܝܐ ܥܕܬܐ ܠܐ ܝܠܗ ܐܚܟܝ ܐܦܣܩܘܦܐ، ܘܓܘ ܡܪܥܝܬܐ ܥܕܬܐ ܠܐ ܝܠܗ ܐܚܟܝ ܟܗܢܐ. ܐܚܢܢ ܡܗܘܡܢ̈ܐ ܕܥܕܬܐ ܐܝܬ ܠܗܘܢ ܚܕ ܣܗܡܐ ܪܒܐ ܐܢܢܩܝܐ. ܟܝܢܝܬܐ ܝܠܗ ܟܠ ܚܕ ܐܝܬ ܠܗ ܡܫܬܐܠܢܘܬܐ ܕܓܢܗ، ܘܚܕ ܠܐ ܓܪܓ ܥܒܪ ܥܠ ܕܗܘ ܬܚܘܒ ܕܐܝܬ ܠܗ. ܐܝܢܐ ܥܕܬܐ ܪܒܐ ܒܘܫ ܪܘܝܚܬܐ ܝܠܗ ܡܢ ܚܕ ܦܪܨܘܦܐ ܐܚܟܝ. ܩܐ ܒܘܬ ܗܕܟ ܐܚܢܢ ܩܝܡܐ ܝܘܚ ܓܘ ܕܗܘ ܪܝܙܐ ܓܘ ܥܕܬܐ، ܦܪܝܫܐܝܬ ܓܘ ܐܬܪܐ ܕܐܡܪܝܟܐ، ܓܘ ܡܥܪܒܐ ܒܫܬܐܣܬܐ ܕܣܝܥܬ̈ܐ ܦܪ̈ܝܫܐ ܦܪ̈ܝܫܐ. ܒܚܝܠܐ ܕܐܠܗܐ ܠܐܟܐ ܓܘ ܐܬܪܐ ܙܐ ܩܐ ܕܐܬܝ ܬܚܡܢܐ ܝܘܚ ܩܕ ܗܘܝ ܠܢ ܣܝܥܬ̈ܐ ܫܘܝܘܬܐ ܕܗܘܦܪܟܝܐ ܘܕܡܪܥܝܬܐ، ܩܕ ܐܢܝ ܗܝܪܝ ܩܐ ܟܗܢܘܬܐ ܒܠܒܠܬܐ ܕܠܩܕܡܐ ܫܘܠܢ̈ܐ ܝܘܡܝ̈ܐ ܕܡܪܥܝܬܐ. ܡܘܕܟܪܘܟܘܢ ܒܣ ܕܝܘܕܥܐ ܩܐ ܛܘܦܣܐ ܕܝܗ ܐܚܢܢ ܓܘ ܩܠܝܬܐ ܦܛܪܝܪܟܝܬܐ ܠܐܟܐ ܢܝܚܐ ܢܝܚܐ ܝܘܚ ܒܢܝܐ ܚܕܐ ܣܝܥܬܐ ܐܡܪܚ ܠܗ ܚܕ staff ܝܠܗ personnel ܕܝܢ، ܩܕ ܗܝܪܝ ܩܐ ܕܝܢ ܓܘ ܕܒܪܢܘܬܐ ܕܩܠܝܬܐ، ܕܦܘܪܢܣܐ ܕܩܠܝܬܐ ܦܛܪܝܪܟܝܬܐ. ܐܝܬ ܠܢ ܚܕ team ܕmedia ܝܠܗ، ܕܝܘܕܥܐ، ܩܕ ܡܘܠܚܡܬܐ ܝܠܗ ܡܢ ܫܡܫ̈ܐ، ܡܢ ܥܠܝܡ̈ܐ ܕܥܕܬܐ ܙܐ، ܩܕ ܐܘܦ ܐܢܝ ܐܝܟ ܕܡܘܕܟܪܝ ܫܩܠܝ ܚܕ دور. ܩܐ ܒܘܬ ܗܕܟ ܥܕܬܐ ܐܝܬ ܠܗ ܪܒܐ ܕܪ̈ܢܢܐ، ܪܒܐ ܐܝܕܬ̈ܐ ܓܪܓ ܗܘܝ ܠܗ، ܩܕ ܠܐ ܝܠܗ ܐܚܟܝ ܚܕ ܦܪܨܘܦܐ بالنسبة ܕܦܘܠܚܢܐ. ܟܝܢܝܬܐ ܝܠܗ ܐܚܢܢ ܓܪܓ ܗܘܚ ܡܫܬܐܠܢ̈ܐ ܩܕ ܚܙܚ ܐܢܐ ܫܘܠܢ̈ܐ ܒܪܫ ܐܚܪܢܐ ܠܩܕܡܐ. ܐܝܢܐ ܠܐ ܝܠܗ ܡܥܢܝܐ ܐܚܟܝ ܫܘܠܐ ܓܪܓ ܗܘ ܕܝܠܗ ܡܫܬܐܠܢܐ ܥܒܕ ܠܗ، ܐܠܐ ܓܪܓ ܡܥܒܕ ܠܗ ܗܘ ܫܘܠܐ. ܡܥܒܕ ܠܗ ܒܦܪܨܘܦܐ ܓܘ ܥܕܬܐ، ܐܝܬ ܠܗܘܢ ܒܠܕܘܬܐ، ܐܝܬ ܠܗܘܢ ܚܒܪܐ، ܐܝܬ ܠܗܘܢ ܢܣܝܢܐ، ܓܪܓ ܐܘܦ ܐܢܝ ܐܬܝ ܫܩܠܝ ܝܘܩܪܐ ܕܥܕܬܐ. ܗܡܘܢܐ ܝܘܢ ܡܨܢ ܦܠܛܢ ܡܢ ܕܐܗܐ ܣܘܕܐ ܒܪܝܟܐ ܕܥܡ ܩܕܝܫܘܬܘܟܘܢ، ܕܥܡܐ ܥܡ ܐܓܪܬܐ ܪܘܚܢܝܬܐ ܕܥܕܬܐ، ܥܡܐ ܥܡ ܬܡܡܬܐ ܕܛܟܣ̈ܐ، ܡܨܚ ܡܙܝܕܚ ܬܪܝ ܫܘܝ̈ܐ، ܐܢܝ ܕܝܢܐ ܥܠܝܡ̈ܐ ܘܝܘܕܥܐ، ܝܢܐ ܪܒܐ ܐܢܢܩܝ̈ܐ ܩܐ ܡܪܚܫܬܐ ܕܚܝ̈ܐ ܓܘܝܐ ܕܥܕܬܐ ܓܘ ܙܒܢܐ ܕܩܐܡ. ܪܒܐ ܕܘܙ ܝܠܗ. ܥܠܝܡ̈ܐ ܗܠܒܬ ܪܒܐ ܓܗ̈ܐ ܦܝܫܬܐ ܝܠܗ ܐܡܝܪܬܐ ܥܠܝܡ̈ܐ ܝܢܐ ܕܥܬܝܕ ܕܥܕܬܐ، ܐܢܐ ܗܡܢܢ ܥܠܝܡ̈ܐ ܝܢܐ ܩܐܡ ܕܥܕܬܐ ܙܐ. ܝܥܢܝ ܠܐ ܝܠܗ ܠܙܡ ܣܦܪܚ ܩܐ ܕܥܬܝܕ ܩܕ ܗܘܝ ܠܗܘܢ ܚܕ ܓܪܐ، ܗܘܝ ܠܗܘܢ ܚܕܐ ܥܒܕܘܬܐ ܓܘ ܥܕܬܐ. ܠܐ، ܐܠܐ ܐܕܝܘܡ ܝܘܡܐ ܓܘ ܩܐܡ ܕܚܝܘܬܢ ܥܕܬܢܝܬܐ ܓܪܓ ܗܘܝ ܠܗܘܢ ܫܘܦܐ. ܗܪ ܗܕܟ ܫܒܪ̈ܐ ܕܐ، ܣܒܒ ܐܘܦ ܥܠܝܡ̈ܐ ܒܐܬܝܐ ܝܢܐ ܡܢ ܕܗܝ ܡܕܪܫܬܐ ܥܕܬܢܝܬܐ، ܩܕ ܓܘ ܪܒܐ ܡܪ̈ܥܝܬܐ ܐܝܬܠܢ ܡܕܪܫܬܐ ܕܚܕܒܫܒܢ ܩܪܚ ܠܗ، ܝܢ ܒܚܕ ܫܡܐ ܐܚܪܢܐ، ܩܕ ܫܒܪ̈ܐ ܦܝܫܐ ܝܢܐ ܒܘܓܪܐ ܓܘ ܥܕܬܐ، ܩܕ ܢܝܚܐ ܢܝܚܐ ܓܪܘܣܝ، ܩܕ ܦܝܫܝ ܥܠܝܡ̈ܐ، ܒܚܪܬܐ ܩܕ ܗܘܝ ܟܡܝܠ ܒܫܢ̈ܐ، ܩܕ ܡܫܠܢܘܝܬ̈ܐ ܦܪ̈ܝܫܐ ܕܥܕܬܐ ܫܩܠܝ ܠܗ. ܘܝܗܘܕܥܐ ܙܐ ܗܠܒܬ ܢܝܫܘ ܐܨܠܝܐ ܝܠܗ ܡܡܛܝܬܐ ܕܫܪܪܐ، ܡܡܛܝܬܐ ܕܚܒܪ̈ܐ، ܣܝܪܬܐ ܕܦܪܨܘܦܐ، ܣܝܪܬܐ ܕܦܢܝܬܐ ܚܕ ܒܕܗܘ ܐܚܪܢܐ، ܣܒܒ ܐܕܝܘܡ ܝܘܡܐ ܕܘܢܝܐ ܪܒܐ ܣܘܪܬܐ ܦܝܫܬܐ ܝܠܗ. ܗܕܟ ܝܠܗ. ܩܕܝܫܘܬܘܟܘܢ، ܚܕ ܡܢ ܫܘܬܐܣ̈ܐ ܥܒܘܕ̈ܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܬܢ ܚܕܐ ܣܝܥܬܐ، ܣܝܥܬܐ ܕܗܝܪ̈ܝܬܐ ܚܫܒܢ، ܣܝܥܬܐ ܕܥܘܕܪܢܐ، ܝܥܢܝ ܫܡܗ ܦܝܫܐ ܝܠܗ ܕܟܝܪܐ ܒܐܢܓܠܣܢܝܐ Assyrian Church of the East Relief Organization. ܪܒܐ ܕܘܙ ܝܠܗ. ܩܕܝܫܘܬܘܟܘܢ، ܐܗܐ ܣܝܥܬܐ ܡܐ ܝܠܗ ܡܛܝܡܢܬܘܟܘܢ ܩܐ ܥܒܕܘ ܦܘܠܚܢܘ ܗܠ ܐܕܝܐ، ܘܐܝܢܝ ܝܠܗ ܐܢ ܓܒܢ̈ܐ، ܐܝܢܝ ܝܠܗ ܐܢ ܫܘܝ̈ܐ ܕܒܩܢܝܐ ܝܢܐ ܚܕ ܝܘܬܪܢܐ ܝܢ، ܐܡܪܚ، ܚܕ ܡܢܕܝ ܛܒܐ ܡܢ ܬܪܡܝܬܐ ܕܒܥܒܕܐ ܝܠܗ؟ ܕܘܙ ܝܠܗ. ܐܚܢܢ ܒܫܢܬܐ ܕ2007 ܒܙܒܢܐ ܕܚܣܝܐ ܡܪܝ ܕܢܚܐ ܪܒܝܥܝܐ، ܦܛܪܝܪܟܐ ܡܩܕܡ ܕܝܢ ܕܝܠܗ ܝܬܝܒܐ ܠܕܐܗܐ ܟܘܪܣܝܐ، ܦܝܫܠܗ ܡܘܒܪܝܬܐ ܐܗܐ ܬܚܡܢܬܐ ܕܫܬܐܣܬܐ ܕܐܣܝܪܘ ܕܡܘܕܟܪܘܟܘܢ، Assyrian Church of the East Relief Organization، ܝܢ ܛܟܣܬܐ ܕܗܝܪ̈ܝܬܐ، ܝܢ ܣܝܥܬܐ ܕܗܝܪ̈ܝܬܐ ܝܢܐ ܕܥܕܬܐ ܕܡܕܢܚܐ، ܩܕ ܦܝܫܠܗ ܒܪܝܬܐ ܡܢ ܕܗܝ ܪܓܫܬܐ ܠܫܠܝܚܘܬܐ ܕܥܕܬܐ ܩܐ ܡܡܛܝܬܐ ܕܗܝܪܬܐ ܠܕܗܝ ܕܘܟܬܐ ܕܐܝܬܢ ܣܢܝܩܘܬܐ. ܐܝܬ ܠܗ ܫܟ ܚܕ ܡܢ ܫܠܝܚܘܝܬ̈ܐ ܕܥܕܬܐ ܟܡܐ ܐܢܢܩܝܐ ܝܠܗ ܟܪܘܙܘܬܐ ܕܐܘܢܓܠܝܘܢ، ܦܪܣܬܐ ܕܗܝܡܢܘܬܐ، ܢܛܪܬܐ ܕܗܝܡܢܘܬܐ، ܐܝܢܐ ܐܘܦ ܙܐ ܥܕܬܐ ܐܝܬ ܠܗ ܘܓܒܘܬܐ ܩܕ ܡܡܛܝܐ ܗܝܪܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܢܐ ܣܢܝܩܐ. ܐܗܐ ܡܢܕܝ ܓܘ ܟܬܒܐ ܩܕܝܫܐ ܙܐ ܒܩܪܝܐ ܝܘܚ. ܫܠܝܚܐ ܦܘܠܘܣ ܗܡܙܘܡܐ ܝܠܗ ܒܙܐ ܕܐܗܐ ܡܢܕܝ ܩܕ ܣܢܝܩܬܐ ܝܠܗ ܕܡܫܝܚܝ̈ܐ ܗܝܪܝ ܚܕ ܩܐ ܕܗܘ ܐܚܪܢܐ. ܩܐ ܗܕܟ ܐܝܟ ܕܡܘܕܟܪܝ 2007 ܐܗܐ ܬܚܡܢܬܐ ܐܬܐ ܠܗ ܠܐܝܬܘܬܐ، ܘܚܕ ܡܢ ܦܪ̈ܨܘܦܐ ܕܪܒܐ ܥܒܘܕܐ ܗܘܐ ܠܗ ܩܐ ܕܐܗܐ ܬܚܡܢܬܐ ܝܗܘܐ ܛܘܒܬܢܘܬܐ ܡܪܝ ܡܝܠܝܣ ܡܝܛܪܘܦܘܠܝܛܐ ܕܐܘܣܬܪܠܝܐ، ܒܥܕܢܗ ܐܝܟ ܐܦܣܩܘܦܐ، ܕܚܕ ܡܢ ܕܐܢܝ ܫܬܐܣܢ̈ܐ ܝܠܗ ܐܡܪܚ ܕܐܗܐ ܣܝܥܬܐ، ܘܐܝܬܠܢ ܡܗܘܡܢ̈ܐ ܕܥܕܬܐ ܡܐܟ ܡܝܩܪܐ ܐܢܕܝ ܕܪܡܘ ܡܢ ܡܪܥܝܬܢ ܓܘ ܡܕܝܢܬܐ ܕܠܢܕܢ ܒܐܬܪܐ ܕEngland، ܕܪܒܐ ܗܝܪܢܐ ܗܘܐ ܠܗ، ܘܐܚܪ̈ܢܐ ܗܘܝܐ ܝܢܐ ܗܝܪܢܐ ܒܕܥܒܪ. ܫܢܬܐ 2010 ܓܘ ܟܢܘܫܝܐ ܣܘܢܗܕܝܩܝܐ ܓܘ ܐܬܪܐ ܕܗܢܕܣܬܢ، ܡܢܚܐ ܕܡܪܝ ܕܢܚܐ ܪܒܝܥܝܐ ܪܘܫܡܐܝܬ، ܒܫܪܝܬܐ ܕܡܢ ܟܢܘܫܝܐ ܗܘܐ ܠܗ ܡܬܒܬܐ ܠܚܕ ܢܩܫܐ ܕܦܘܠܚܢܐ ܕܐܗܐ ܣܝܥܬܐ، ܩܕ ܚܫܬܐ ܝܠܗ ܠܩܕܡܐ ܡܢ ܕܐܝܓܗ ܗܠ ܐܕܝܘܡ ܝܘܡܐ ܕܚܘܝܪܬܐ ܝܠܗ، ܐܝܟ ܕܡܘܕܟܪܘܟܘܢ، ܫܘܝܬ̈ܐ ܦܪ̈ܝܫܐ، ܐܬܘܦܪܟܝܐ ܘܡܪ̈ܥܝܬܐ ܕܥܕܬܐ ܕܡܕܢܚܐ، ܐܘܦ ܙܐ ܐܢܝ ܕܠܐ ܡܢ ܥܕܬܐ ܕܡܕܢܚܐ ܗܘܝܪܐ ܝܘܚ ܗܝ ܕܘܟܬܐ ܕܗܘܝܬܐ ܝܠܗ ܣܢܝܩܘܬܐ ܓܘ ܪܒܐ ܪܒܐ ܐܬܪ̈ܘܬܐ. ܠܐܟܐ ܓܘ ܡܕܢܚܐ ܡܨܥܝܐ، ܥܝܪܩ، ܐܝܪܢ، ܣܘܪܝܐ، ܠܒܢܢ، ܬܘܪܟܝܐ، ܝܘܪܕܢܢ، ܘܗܠ ܐܕܝܘܡ ܝܘܡܐ ܗܝܪ̈ܝܬܐ ܗܘܝܐ ܝܢܐ. ܟܝܢܝܬܐ ܝܠܗ ܠܐ ܡܨܝܐ ܟܠܗ ܣܢܝܩܘܝܬ̈ܐ ܕܝܢ ܒܢܘܢ̈ܐ ܕܥܕܬܐ ܝܢ ܒܢܘܢ̈ܐ ܕܐܘܡܬܐ ܡܡܛܝܐ ܠܗܘܢ، ܐܝܢܐ ܦܘܠܚܢܐ ܥܒܝܕܬܐ ܝܠܗ. ܩܐ ܛܘܦܣܐ ܓܘ ܐܬܪ̈ܘܬܐ ܕܪܘܣܝܐ، ܓܘ ܐܬܪ̈ܘܬܐ ܕܐܪܡܝܢܝܐ ܘܓܘܪܓܝܐ، ܓܘ ܐܪܡܢܣܬܢ ܐܝܬ ܗܘܐ ܠܢ ܘܐܝܬܠܢ ܗܙܪܢ ܚܕ مشروع، ܚܕܐ ܬܪܡܝܬܐ ܪܒܐ ܓܘܪܬܐ، ܕܚܕܬܐ ܬܪܝ ܥܘܡܪ̈ܢܐ ܥܬܝܩ̈ܐ ܕܐܝܬܠܢ ܬܡܐ، ܡܪܝ ܬܐܘܡܐ ܘܡܪܬܝ ܡܪܝܡ ܓܘ ܡܬܘܬܐ ܕܐܪܙܢܝ ܘܕܒܝܢ، ܚܕ ܡܢܗ ܦܝܫܐ ܝܠܗ ܬܘܡܡܐ، ܥܘܡܪܐ ܕܡܪܬܝ ܡܪܝܡ ܓܘ ܐܪܙܢܝ، ܥܘܡܪܐ ܦܝܫܐ ܝܠܗ ܒܢܝܐ ܫܢܬܐ 1842. ܥܘܡܪܐ ܐܚܪܢܐ ܕܡܪܝ ܬܐܘܡܐ 1848 ܦܝܫܐ ܝܢܐ ܚܘܕܬܐ. ܩܕܡ ܬܠܬ ܫܢ̈ܐ، ܫܢܬܐ 2019، ܒܢܝ ܠܢ ܚܕܐ ܓܢܬ ܫܒܪ̈ܐ ܪܒܐ ܪܒܐ ܥܠܝܬܐ. ܘܚܝܫܐ ܝܘܚ ܗܘܐ ܩܐ ܦܘܬܚܐ ܕܝܗ. ܗܕܝܐ ܚܘܪܙܐ ܐܚܪܢܐ ܐܝܬܠܢ ܬܡܐ. ܡܢ ܒܬܪ ܐܪܡܢܣܬܢ ܩܐ ܛܘܦܣܐ ܚܕܐ ܬܪܡܝܬܐ ܐܝܬܠܢ ܓܘ ܐܬܪܐ ܕܓܘܪܓܝܐ، ܕܓܘܪܓܣܬܢ. ܓܘ ܪܘܣܝܐ ܐܝܟ ܕܡܘܕܟܪܝ ܗܘܝܐ ܝܢܐ ܗܝܪ̈ܝܬܐ. ܩܐ ܥܠܝܡ̈ܐ ܕܒܝܗ ܝܢܐ ܩܕ ܩܪܝ ܩܐ ܛܘܦܣܐ ܠܫܘܝܘܬܐ ܕܒܝܬ ܨܘܒܐ ܘܥܠܘܠ ܓܘ ܐܪܡܝܢܝܐ، ܠܐܟܐ ܓܘ ܐܬܪܐ ܙܐ ܪܒܐ ܗܝܪ̈ܝܬܐ ܚܝܫܐ ܝܢܐ. ܘܐܕܝܐ ܗܙܪ ܐܢ ܬܠܬܐ ܦܘܢ̈ܐ ܐܝܬܠܢ، ܐܝܬܠܢ ܐܝ ܐܨܠܝܬܐ ܩܕ ܦܝܫܬܐ ܝܗܘܐ ܫܘܬܐܣܬܐ ܓܘ ܐܬܪܐ ܕEngland، ܘܐܝܬܠܢ ܦܘܐ ܕܐܡܪܝܟܐ ܘܦܘܐ ܕܐܘܣܬܪܠܝܐ. ܬܠܬܐ ܦܘܐ ܐܝܬܠܢ. ܓܘ ܟܢܘܫܝܐ ܕܥܒܪ ܩܛܥ ܠܢ ܐܘܦ ܙܐ ܩܕ ܗܘܝ ܠܢ ܦܘܐ ܓܘ ܐܬܪܐ ܕܟܢܕܐ، ܗܠܒܬ ܬܚܘܬ ܡܫܬܐܠܢܘܬܐ ܕܗܘܦܪܟܝܐ ܬܡܐ، ܘܓܘ ܗܘܦܪܟܝܐ ܕܣܟܢܕܝܢܒܝܐ ܘܐܠܡܢܝܐ، ܟܘܪܣܝܐ ܐܦܣܩܘܦܝܐ ܓܘ ܣܬܘܟܗܘܠܡ ܝܠܗ، ܐܘܦ ܐܢܝ ܒܚܝܠܐ ܕܐܠܗܐ ܦܝܫܝ ܡܘܙܝܕܐ. ܒܪܟ ܡܪܝ، ܦܝܫܝ ܬܘܡܡܐ ܐܢܝ ܦܣܘܥܝܬ̈ܐ ܛܒ̈ܐ ܒܒܘܪܟܬܐ ܘܛܝܒܘܬܐ ܕܡܪܝܐ، ܐܡܝܢ. ܓܘ ܒܘܝܢܐ ܕܟܢܘܫܝܐ ܣܘܢܗܕܝܩܝܐ ܐܚܪܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܦܝܫ ܗܘܐ ܠܗ ܩܛܝܪܐ ܒܪܫܢܘܬܐ ܕܩܕܝܫܘܬܘܟܘܢ، ܠܐ ܚܙܐ ܠܢ ܚܕ ܢܘܩܙܐ ܒܘܬ ܐܣܘܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܡ ܥܕܬܐ ܥܬܝܩܬܐ ܕܡܕܢܚܐ، ܦܪܝܫܐܝܬ ܒܡܠܘܐܐ ܕܚܘܝܕܐ، ܘܗܪ ܗܕܟ ܐܣܘܪܗ ܥܡ ܥܕܬܐ ܟܠܕܝܬܐ. ܐܪܐ ܐܢܝ ܬܪܝ ܢܘܩܙ̈ܐ ܠܐ ܦܝܫ ܗܘܐ ܠܗܘܢ ܡܗܘܓܝܐ ܓܘ ܕܐܗܐ ܟܢܘܫܝܐ؟ ܗܠܒܬ ܐܢܝ ܢܘܩܙ̈ܐ ܦܝܫܐ ܝܢܐ ܗܘܓܝܐ ܒܟܢܘܫܝܐ ܕܥܒܪ ܪܒܐ ܓܗ̈ܐ. ܩܕܡܝܬܐ ܒܚܫܒܢ ܐܢ ܦܠܚ ܠܗܘܢ ܐܬܚ ܣܗܡܐ ܣܗܡܐ. ܣܗܡܐ ܩܕܡܝܐ بالنسبة ܐܚܘܢܘ̈ܬܢ ܕܥܕܬܐ ܥܬܝܩܬܐ ܕܡܕܢܚܐ، ܡܢ ܩܕܡ ܟܢܘܫܝܐ ܕܥܒܪ، ܗܠܒܬ ܗܘܝܐ ܝܢܐ ܪܒܐ ܫܠܫܝܬ̈ܐ ܐܝܟ ܒܝܕܥܝܐ ܝܬܘܢ، ܦܪܝܫܐܝܬ ܒܝܪܚܐ ܕܐܝܪ ܕܫܢܬܐ 2022، ܕܩܕ ܗܘܐ ܠܢ ܣܝܥܬܐ ܩܕ ܓܡܝܥܐ ܝܗܘܐ ܡܢ ܓܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܓܒܐ ܕܥܕܬܐ ܥܬܝܩܬܐ ܕܡܕܢܚܐ، ܩܕ ܓܪܒܚ ܗܘܐ ܡܢܕܪܫ ܕܪܫܚ ܗܘܐ ܠܡܠܘܐܐ ܕܚܘܝܕܐ ܕܥܕܬܐ. ܩܕ ܝܠܗ ܚܕ ܡܠܘܐܐ ܩܐ ܪܒܐ ܪܒܐ ܫܢ̈ܐ ܦܝܫܐ ܝܠܗ ܗܘܓܝܐ، ܦܝܫܐ ܝܠܗ ܕܪܝܫܐ، ܦܛܪܝܪܟܐ ܦܪܝܫܐ ܡܢ ܩܕܡ ܕܝܢ، ܘܝܠܗ ܚܕ ܡܢܕܝ ܗܡܘܢܐ ܝܘܢ ܩܘܪܒܐ ܠܠܒܘ̈ܬܐ ܕܟܠܢ. ܐܢ ܠܐ، ܡܢܫܚ ܗܘܐ ܒܘܬ ܕܝܗ، ܗܪ ܠܐ ܗܓܚ ܗܘܐ ܒܘܬ ܕܝܗ. ܐܝܢܐ ܒܥܐ ܠܢ ܩܕ ܚܕ ܦܨܘܠܬܐ ܗܘܝܐ ܗܘܐ ܡܢ ܓܒܐ ܕܝܢ ܩܕ ܐܚܢܢ ܟܬܒܐ ܠܢ ܦܪܨܘܦܐܝܬ، ܟܬܒܐ ܠܝ ܩܐ ܛܘܒܬܢܘܬܐ ܡܪܝ ܝܥܩܘܒ ܥܕܢܘ، ܝܗܘܐ ܢܛܪ ܟܘܪܣܝܐ ܦܛܪܝܪܟܝܐ، ܩܕ ܐܗܐ ܓܡܥܬܐ ܗܘܝ ܠܢ ܘܦܝܫܠܗ ܩܘܒܠܬܐ ܐܗܐ ܟܝܬܐ، ܘܓܡܝܥ ܠܗܘܢ ܣܝܥܬܐ ܕܝܢ ܡܫܘܬܦܐ ܓܘ ܡܕܝܢܬܐ ܕܫܝܟܓܘ. ܩܐ ܒܘܬ ܐܩܒܠܘܬܐ ܠܐ ܡܨܝ ܠܢ ܦܠܛܚ ܠܚܕ ܦܠܛܐ ܚܘܬܡܝܐ، ܝܥܢܝ ܩܕ ܐܡܪܚ ܐܗܐ ܩܨܬ ܒܚܬܡܐ ܝܘܚ. ܐܝܢܐ ܒܚܕܝܐ ܝܘܢ ܕܗܝ ܦܬܚܝܬܐ ܩܕ ܐܝܬ ܗܘܐ ܪܒܐ ܢܘܩܙ̈ܐ ܕممكن ܩܕܡܬܐ ܠܝܬ ܠܢ ܗܘܝܬܐ ܣܙܓܪܬܐ ܥܠܗ، ܡܨܝ ܠܢ ܩܕ ܣܙܓܪܚ ܥܠܗ. ܩܐ ܛܘܦܣܐ ܚܕ ܡܢ ܢܘܩܙ̈ܐ ܝܗܘܐ ܫܡܐ ܡܫܘܬܦܐ ܕܥܕܬܐ ܡܚܘܝܕܬܐ. ܕܬܪܝ ܣܕܪܐ ܕܦܛܪܝܪܟܐ. ܕܬܠܬܐ ܗܘܓܝ ܠܢ ܒܙܐ ܕܒܪܢܘܬܐ ܕܡܪܥܝܬܐ ܘܗܘܦܪܟܝܐ. ܐܝܢܐ ܩܐ ܒܘܬ ܐܩܒܠܘܬܐ ܗܘ ܢܘܩܙܐ ܕܠܐ ܡܨܝ ܠܢ ܡܛܚ ܗܘܐ ܠܣܙܓܪܬܐ ܥܠܗ ܝܗܘܐ ܡܚܝܕܬܐ ܕܙܘܝܚܐ ܕܥܐܕܐ ܕܩܝܡܬܐ ܕܡܪܢ. ܐܝܢܝ ܕܩܐ ܐܚܘܢܘ̈ܬܢ ܕܥܕܬܐ ܥܬܝܩܬܐ ܟܬܒ ܠܗܘܢ ܩܐ ܕܝܢ ܩܕ ܐܗܐ ܝܠܗ، ܐܝܟ ܕܦܝܫܠܗ ܟܬܝܒܬܐ خط أحمر ܚܘܫ ܐܡܪܚ ܠܗ. ܩܕ ܓܪܓ ܦܐܫ ܙܘܝܚܐ ܠܦܘܬ ܣܘܪܓܕܐ ܝܘܠܝܘܣܝܐ، ܣܘܪܓܕܐ ܥܬܝܩܐ ܕܦܝܫܐ ܝܠܗ ܕܝܢ. ܐܚܢܢ ܬܚܡܢܬܐ ܕܝܢ ܝܗܘܐ، ܣܒܒ ܩܡ ܗܘܝ ܠܢ ܟܡܐ ܓܡܥܝܬ̈ܐ ܕܥܠܢ̈ܐ ܕܥܕܬܢ ܒܐܘܪܚܐ ܕZoom، ܝܗܘܐ ܩܕ ܐܚܢܢ ܚܘܫ ܬܘܪܢܬܘ ܣܘܪܓܕܐ ܩܐ ܗܕܝܐ ܩܒܠܚ ܠܗܘܢ. ܗܠ ܕܩܐ ܕܥܬܝܕ ܫܒܩܚ ܙܒܢܐ ܘܫܒܩܚ ܐܗܘܠܬܐ ܕܩܪܒܢܬܐ ܒܘܫ ܙܘܕܐ، ܗܝܪܝ ܠܢ ܩܕ ܡܛܚ ܠܚܕ ܦܠܛܐ ܚܘܬܡܝܐ. ܐܚܢܢ ܐܕܝܘܡ ܐܝܟ ܕܝܕܥܝܬܘܢ ܗܪ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܚܘܬ ܕܒܪܢܘܬܐ ܕܝܢ ܐܝܬܠܢ ܡܪܥܝܬܐ ܩܕ ܟܐ ܡܦܠܚܝ ܣܘܪܓܕܐ ܥܬܝܩܐ. ܩܐ ܛܘܦܣܐ ܓܘ ܪܘܣܝܐ ܥܐܕܐ ܕܝܠܕܐ ܘܥܐܕܐ ܕܩܝܡܬܐ ܬܪܘܝܗܝ ܟܐ ܥܒܕܝ ܠܗ ܣܘܪܓܕܐ ܥܬܝܩܐ. ܓܘ ܐܬܪܐ ܕܓܘܪܓܣܛܢ ܗܪ ܗܕܟ. ܓܘ ܡܕܝܢܬܐ ܕܐܬܝܢܐ ܓܘ ܐܬܪܐ ܕܝܘܢܝ̈ܐ ܩܐ ܛܘܦܣܐ، ܒܝܠܕܐ ܥܒܕܝ ܠܗ ܠܦܘܬ ܣܘܪܓܕܐ ܚܕܬܐ ܘܥܐܕܐ ܕܩܝܡܬܐ ܠܦܘܬ ܣܘܪܓܕܐ ܥܬܝܩܐ. So ܐܚܢܢ ܠܝܬܠܢ ܗܝܟ ܟܬܪܐ ܡܢ ܕܗܘ ܡܢܕܝ. ܐܝܢܐ ܩܕ ܟܐ ܐܬܚ ܟܠܗ ܥܕܬܐ ܡܝܬܚ ܠܗ ܐܡܪܚ ܗܕܝܐ ܡܢ ܒܬܪ ܩܘܪܒܐ ܕ60 ܫܢ̈ܐ ܓܪܓ ܥܐܕܐ ܕܩܝܡܬܐ ܟܠܢܐܝܬ ܥܒܕܚ ܠܗ ܠܦܘܬ ܣܘܪܓܕܐ ܥܬܝܩܐ. ܝܠܗ ܚܕܐ ܬܚܡܢܬܐ ܕܠܐ ܝܠܗ ܗܝܪܢܬܐ. ܣܒܒ ܓܪܓ ܚܙܚ ܐܗܘܠ ܕܚܕܐ ܥܕܬܐ ܐܝܟܐ ܝܠܗ ܒܕܗܘ ܢܣܒܬ. ܒܘܬ ܗܕܟ ܡܚܫܚܬܢ ܝܗܘܐ ܚܘܫ ܬܘܪܢܬܘ ܣܘܪܓܕܐ ܩܐ ܗܕܝܐ ܠܦܘܬ ܩܛܥܬܐ ܕܒܘܫܝܘܬܐ ܕܗܝ ܡܪܥܝܬܐ ܝܢ ܕܗܝ ܗܘܦܪܟܝܐ ܡܘܕܝ ܝܠܗ، ܐܚܢܢ ܒܬ ܡܝܩܪܚ ܠܗ، ܚܘܫ ܡܙܝܚܝ ܠܦܘܬ ܕܐܝܢ. ܩܐ ܒܝܬ ܐܚܒܪܘܬܐ ܐܗܐ ܡܢܕܝ ܠܐ ܦܝܫ ܠܗ ܩܘܒܠܐ. ܘܒܚܪܬܐ، ܚܣܝܘܬܐ ܡܪܝ ܓܝܘܪܓܝܣ ܝܘܢܢ، ܐܢܝ ܕܦܝܫܐ ܝܠܗ ܓܘܒܝܐ ܐܕܝܐ ܩܐ ܕܪܓܐ ܕܦܛܪܝܪܟܘܬܐ ܕܥܕܬܐ ܕܥܬܝܩܬܐ ܕܡܕܢܚܐ، ܩܕ ܒܪܘܟܐ ܝܘܚ ܩܐ ܕܝܗ ܐܗܐ ܓܘܒܝܐ، ܘܐܝܬ ܠܝ ܗܝܒܝ ܩܕ ܟܕ ܫܩܠ ܠܗ ܐܗܐ ܕܪܓܐ، ܡܨܐ ܗܘܐ ܚܕ ܦܥܠܐ ܟܫܝܪܐ ܩܐ ܚܝܘܬܐ ܕܥܕܬܐ، ܣܒܒ ܣܢܝܩܬܐ ܝܠܗ ܦܪܝܫܐܝܬ ܪ̈ܫܢܐ ܩܕ ܗܘܝ ܠܗܘܢ ܗܝ ܗܕܝܪܘܬܐ ܩܐ ܚܝܘܬܐ ܕܥܕܬܐ. ܐܝܢܐ ܡܢܕܪܫ ܬܪܥܐ ܗܝܟ ܥܕܢܐ ܠܐ ܝܘܚ ܕܒܝܪܗ ܘܠܐ ܕܒܪܚ ܠܗ. ܐܚܢܢ ܝܘܚ ܚܕܐ ܥܕܬܐ، ܥܕܬܐ ܕܡܕܢܚܐ، ܝܘܚ ܚܕܐ ܐܘܡܬܐ، ܚܕ ܛܟܣܐ ܘܚܕܐ ܬܫܥܝܬܐ. ܐܝܬܢ ܚܕܟܡܐ ܡܢܕܝܢ̈ܐ ܩܐ ܒܝܬ ܐܩܒܠܘܬܐ ܦܪܫܐ ܝܢܐ، ܐܝܢܐ ܗܝܡܢܘܬܐ ܕܝܝ ܐܢ ܡܢܕܝܢ̈ܐ ܠܐ ܝܢܐ أساسي، ܠܐ ܝܢܐ ܫܬܐܣܝ̈ܐ، ܘܟܐ ܡܨܝܐ ܕܡܛܚ ܠܚܕܐ ܣܙܓܪܬܐ. ܒܗܝܒܝ ܝܘܢ ܩܕ ܩܐ ܕܥܬܝܕ ܡܢܕܪܫ ܒܬ ܗܘܝ ܚܕܟܡܐ ܓܪܒܝܬ̈ܐ ܡܢ ܓܒܐ ܕܥܕܬܐ ܥܬܝܩܬܐ. بالنسبة ܥܕܬܐ ܕܐܚܘܢܘ̈ܬܢ ܟܠܕܝ̈ܐ ܩܬܘܠܝܩܝ̈ܐ ܟܝܢܝܬܐ ܝܠܗ، ܣܒܒ ܐܗܘܠ ܕܦܘܪܫܘܢܝܐ ܕܝܠܗ ܗܘܝܐ ܦܪܝܫܬܐ ܝܠܗ. ܘܕܘܙ ܝܠܗ ܡܢ ܓܒܐ ܕܐܚܘܢܐ ܛܘܒܬܢܘܬܐ ܟܪܕܝܢܠ ܠܘܝܣ ܣܟܘ ܗܘܝܬܐ ܝܠܗ ܟܬܒܬܐ ܘܗܡܙܡܬܐ ܪܒܐ ܦܪܣܬܐ ܗܘܝܬܐ ܝܠܗ. ܗܐ ܡܢܕܝ ܝܠܗ ܫܩܝܠܐ ܕܪܓܐ ܕܦܛܪܝܪܟܘܬܐ ܩܐ ܥܕܬܐ ܟܠܕܝܬܐ ܒܘܬ ܚܝܘܬܐ ܕܥܕܬܐ ܘܩܪܒܢܬܐ ܕܥܕܬܐ. بالنسبة ܥܕܬܐ ܟܠܕܝܬܐ ܚܕ ܢܘܩܙܐ ܩܕ ܛܘܒܬܢܘܬܐ ܗܡܫܐ ܡܘܕܟܪܗ ܠܗ، ܝܠܗ ܩܕ، ܘܗܘܐ ܒܣܝܡܐ ܡܘܕܟܪܗ ܠܗ ܪܒܐ ܓܗ̈ܐ ܩܕ ܚܐܨܪ ܝܠܗ ܕܨܠܐ ܡܢ ܕܪܓܐ ܕܦܛܪܝܪܟܘܬܐ. ܦܪܝܫܐܝܬ ܫܢܬܐ ܕ2015 ܐܝܡܢ ܕܗܘܐ ܠܗ ܫܘܢܝܐ ܕܚܣܝܐ ܡܪܝ ܕܢܚܐ، ܒܚܫܒܢ ܐܝܡܢ ܕܡܢܚܐ ܕܡܪܝ ܐܕܝ ܙܐ ܫܘܢܝ ܠܗ، ܡܢܕܪܫ ܚܘܕܬܐ ܠܗ ܗܝ ܫܢܬܐ ܩܕ ܛܘܠܢ ܬܘ ܥܕܬ̈ܐ ܓܡܥܝ ܘܓܒܝ ܚܕ ܦܛܪܝܪܟܐ. ܠܐܟܐ ܟܬܪܐ ܡܘܕܝ ܝܠܗ ܒܗܘܝܐ، ܩܕ ܚܕ شرط ܡܬܘܒܐ ܝܠܗ ܛܘܒܬܢܘܬܐ ܩܕ ܗܘ ܦܛܪܝܪܟܐ ܕܥܕܬܐ ܡܚܘܝܕܬܐ ܕܡܕܢܚܐ ܚܘܫ ܐܡܪܚ ܠܗ، ܘܠܐ ܝܠܗ ܩܕ ܗܘܐ ܬܚܘܬ ܪܫܢܘܬܐ ܕܐܦܣܩܘܦܐ ܕܪܗܘܡܐ. ܝܥܢܝ ܒܝܕ ܨܘܪܬܐ ܩܕ ܝܠܗ ܥܕܬܐ ܟܠܕܝܬܐ ܐܕܝܘܡ ܝܘܡܐ، ܦܛܪܝܪܟܐ ܕܝܗ ܝܠܗ ܬܚܘܬ ܡܫܬܐܠܢܘܬܐ ܕܐܦܣܩܘܦܐ ܕܪܗܘܡܐ ܝܢ ܦܦܐ ܕܥܕܬܐ ܩܬܘܠܝܩܝܬܐ. ܩܕ ܐܗܐ ܡܢܕܝ ܒܦܪܣܬܐ ܦܪܝܫܐ ܦܪܝܫܐ ܐܚܢܢ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܗܡܘܢܐ ܝܘܢ ܐܘܦ ܐܚܘܢܘ̈ܬܢ ܕܥܕܬܐ ܥܬܝܩܬܐ ܐܗܐ ܡܢܕܝ ܠܐ ܩܒܠܝ ܠܗ. ܠܐ ܝܘܚ ܩܘܒܠܗ ܘܠܐ ܩܒܠܚ ܠܗ. ܣܒܒ ܝܠܗ ܕܪܩܘܒܠ ܕܦܪܡܝܬܐ ܕܥܕܬܢܝܘܬܐ ܕܥܕܬܐ ܕܡܕܢܚܐ ܒܢܝܬܐ ܥܠ ܣܘܢܗܕܘܣ ܕܥܕܬܢ. ܝܥܢܝ ܣܘܢܗܕܘܣ ܕܥܕܬܢ ܠܐ ܝܗܒܝ إجازة ܩܐ ܕܗܘ ܡܢܕܝ. ܘܠܐ ܝܠܗ ܐܚܟܝ مسألة ܕܦܛܪܝܪܟܐ، ܐܡ ܟܢܘܫܝܐ ܣܘܢܗܕܝܩܝܐ ܐܬܘܝ ܣܙܓܪܝ. ܐܘܦ ܐܢ ܩܕ ܗܘ ܡܢܕܝ ܠܐ ܗܘܐ. ܐܝܢܐ ܐܘܦ ܐܢ ܕܐܢܝ ܣܙܓܪܝ، ܣܘܢܗܕܘܣ ܘܝܪܬܘܬܐ ܣܘܢܗܕܝܩܝܬܐ ܘܐܒܗܝܬܐ ܕܥܕܬܢ ܠܐ ܝܗܒܐ ܦܣܣܐ ܩܐ ܕܗܘ ܡܢܕܝ. ܐܚܢܢ ܐܝܬܠܢ ܐܣܘܪܐ ܪܒܐ ܨܦܝܝ ܡܢ ܩܕܝܫܘܬܐ ܕܦܦܐ. ܠܐ ܐܚܟܝ ܝܗܘܐ ܦܦܐ، ܡܢ ܩܕܡ ܕܝܗ، ܐܕܝܐ ܫܢܬܐ ܕܐܬܝܐ، 2024، ܒܬ ܗܘܝ 40 ܫܢ̈ܐ ܕܐܣܘܪ̈ܐ ܪ̈ܘܫܡܝܐ ܒܝܠ ܥܕܬܐ ܕܡܕܢܚܐ ܘܒܝܠ ܥܕܬܐ ܩܬܘܠܝܩܝܬܐ. ܐܝܢܐ ܐܗܐ ܣܘܘܕܐ ܕܝܘܚ ܓܘܗ ܐܕܝܐ ܥܡ ܥܕܬܐ ܩܬܘܠܝܩܝܬܐ ܘܐܢܝ ܕܝܢܐ ܓܘܗ ܥܡ ܪܒܐ ܥܕܬ̈ܐ ܐܚܪ̈ܢܐ ܡܕܢܚܝ̈ܐ، ܝܠܗ ܡܫܟܚܬܐ ܕܚܕܐ ܦܪܡܝܬܐ ܚܕܬܐ ܕܡܘܕܝ ܝܠܗ ܡܥܢܝܐ ܕܚܘܝܕܐ. ܪܒܐ ܓܗ̈ܐ ܡܦܠܚܚ ܠܗ ܚܒܪܐ ܕܚܘܝܕܐ. ܬܝܡܘܢ ܕܚܝܕܚ ܝܢ ܡܗܘܡܢ̈ܐ ܥܝܕܐܝܬ، ܐܝ ܡܦܠܚܝ ܠܗ ܚܒܪܐ ܕܚܘܝܕܐ، ܚܕ ܚܒܪܐ ܪܒܐ ܒܣܝܡܐ ܝܠܗ، ܐܝܢܐ ܟܪܝܬܐ ܝܠܗ ܕܐܟܝ ܦܐܫ ܦܪܝܡܐ ܘܕܐܟܝ ܦܐܫ ܡܘܦܪܡܐ. ܐܚܢܢ ܐܝܟ ܥܕܬܐ ܪܘܫܡܐܝܬ ܟܐ ܦܪܡܝܚ ܠܗ ܒܢܝܐ ܥܠ ܝܪܬܘܬܐ ܣܘܢܗܕܝܩܝܬܐ ܕܥܕܬܐ ܕܡܕܢܚܐ. ܘܐܗܐ ܡܢܕܝ ܪܒܐ ܐܫܟܪܐ ܝܠܗ. ܘܥܠܢܐ ܕܥܕܬܐ ܗܝܟ ܥܕܢܐ ܠܐ ܡܨܝ ܦܪܫܝ ܡܢ ܕܐܝܢ، ܠܐ ܡܨܝ ܒܕܝ ܡܢ ܕܗܝ ܒܢܝܬܐ ܣܘܢܗܕܝܩܝܬܐ. ܐܢ ܝܗܒܬ ܠܢ ܦܣܣܐ ܩܕܝܫܘܬܘܟܘܢ ܦܠܛܚ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ ܠܬܡܡܬܐ ܕܐܗܐ ܬܦܩܬܐ. ܚܙܝܢ̈ܐ ܡܝܩܪ̈ܐ، ܚܕ ܡܢܝܚܬܐ ܟܪܝܬܐ، ܦܨܘܠܐ ܟܪܝܐ ܘܚܪܬܐ ܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܒܪܟ ܡܪܝ ܩܕܝܫܘܬܘܟܘܢ. ܩܕܡ ܡܢܝܚܬܐ، ܡܫܘܪܐ ܗܘܐ ܠܢ ܕܪܫܐ ܒܘܬ ܐܣܘܪ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܕܬ̈ܐ ܚܕܬܘܬ̈ܐ ܐܚܪ̈ܢܐ ܘܦܪܝܫܐܝܬ ܐܗܐ ܡܠܘܐܐ ܐܢܢܩܝܐ ܕܚܘܝܕܐ ܘܩܘܪܒܝܘܬܐ. ܝܥܢܝ ܒܐܡܪܐ ܝܘܢ ܡܚܝܠܘܬܝ ܐܝܟ ܕܚܙܝܬܘܢ ܩܕܝܫܘܬܘܟܘܢ ܚܘܝܕܐ ܘܩܘܪܒܝܘܬܐ. ܟܕ ܐܢ ܚܘܝܕܐ ܠܐ ܝܠܗ ܗܘܝܐ ܦܪܣܬܐ، ܩܘܪܒܝܘܬܐ ܐܢܢܩܝܬܐ ܝܠܗ. ܩܡܘܕܝ ܝܢ ܟܠܝܐ ܟܣ ܥܐܕܐ ܕܩܝܡܬܐ ܩܕܝܫܬܘܟܘܢ؟ ܐܦܢ ܐܘܐ ܪܥܝܢܐ ܕܝܝ ܒܪܝܢܬܐ ܝܠܗ ܕܗܘܐ ܦܫܝܛܐ، ܒܪܝܢܬܐ ܝܠܗ ܕܠܐ ܗܘܐ ܬܫܥܝܬܢܝܐ، ܠܐ ܗܘܐ ܬܐܘܠܘܓܝܐ، ܐܝܢܐ ܒܪܝܢܬܐ ܝܠܗ ܕܐܢܫ̈ܐ ܬܚܡܢܝ ܠܗ. ܐܚܢܢ ܝܕܥܚ ܡܠܘܐܐ ܕܣܘܪܓܕܐ ܠܐ ܝܠܗ ܡܢ ܟܬܒܐ ܩܕܝܫܐ، ܠܐ ܝܠܗ ܡܢ ܠܐ ܥܬܝܩܬܐ ܘܠܐ ܚܕܬܐ، ܠܐ ܐܘܢܓܠܝܘܢ، ܠܐ ܐܓܪܬܐ، ܠܐ ܦܪܟܣܝܣ، ܝܠܗ ܡܢ ܙܘܕܩ̈ܐ ܝܢ ܙܕܩܢܘܬܐ، صلاحيات ܕܟܢܘܫܝܐ ܣܘܢܗܕܝܩܝܐ. ܥܕܬܐ ܕܡܙܝܚܝ ܗܘܘ ܥܐܕܐ ܕܡܘܠܕܐ ܒܣܘܪܓܕܐ ܥܬܝܩܐ، ܩܕܡ ܟܡܐ ܫܢ̈ܐ ܩܡ ܚܝܕܝ ܠܗ، ܦܝܫܠܗ ܒܣܘܪܓܕܐ ܚܕܬܐ، 25 12، ܟܢܘܢ ܩܕܡܝܐ. ܗܕܝܐ ܥܕܬܐ ܕܝܠܗ ܡܙܝܘܚܐ ܥܐܕܐ ܕܩܝܡܬܐ ܒܣܘܪܓܕܐ ܚܕܬܐ، ܘܐܢ ܕܝܠܗ ܡܙܝܘܚܐ ܒܣܘܪܓܕܐ ܥܬܝܩܐ، ܐܢ ܚܝܕܝ ܗܘܘ ܠܗ ܐܗܐ ܥܐܕܐ ܕܩܝܡܬܐ، ܐܢ ܠܦܘܬ ܗܘܐ ܒܬܪ ܦܨܚܐ ܕܝܗܘܕܝ̈ܐ، ܝܢ ܗܘܐ ܒܚܕܒܫܒܐ ܩܕܡܝܐ، ܚܕܒܫܒܐ ܬܪܝܢܐ ܕܢܝܣܢ. ܘܟܕ ܣܘܪܓܕܐ ܥܕܬܢܝܐ ܩܕܝܫܘܬܘܟܘܢ، ܣܗܡܐ ܙܘܕܐ ܕܥܐܕܘܬ̈ܐ ܘܕܘܟܪܢ̈ܐ ܦܝܫܝ ܒܢܝܐ ܠܥܐܕܐ ܕܩܝܡܬܐ. ܗܕܟܐ ܣܘܪܓܕܐ ܦܝܫܐ ܝܠܗ ܡܨܚ ܐܡܪܚ ܚܘܝܕܐ. ܝܥܢܝ ܟܠ ܚܕ ܡܗܘܡܢܐ ܒܪܘܢܐ ܕܟܠ ܦܥܘܐ ܕܐܢܝ ܥܕܬ̈ܐ، ܗܘ ܥܘܡܪܐ ܕܥܒܪ ܓܘܗ ܒܚܙܐ ܗܪ ܗܘ ܥܐܕܐ، ܗܪ ܗܘ ܕܘܟܪܢܐ. ܘܗܘܐ ܠܗ ܚܕ ܩܘܪܒܝܘܬܐ ܒܣܡܬܐ، ܐܦܢ ܟܠ ܦܥܘܐ ܗܘܐ ܠܗ ܪܫܐ ܕܓܢܗ، ܗܘܐ ܠܗ ܡܕܒܪܢܘܬܐ ܕܓܢܗ ܘܦܛܪܝܪܟܐ ܕܓܢܗ، ܘܗܪ ܗܕܟ ܟܠ ܦܥܘܐ ܡܚܘܡܝܐ ܝܠܗ ܗܕܡ̈ܐ ܘܬܒܥܢ̈ܐ ܕܝܗ، ܣܒܒ ܫܡܢ̈ܐ ܗܡ ܣܘܓܠܐ ܝܢܐ، ܝܥܢܝ ܓܘ ܥܘܡܪ̈ܢܐ ܐܝܬܢ ܥܡܕܐ، ܐܝܬܢ ܒܘܪܟܐ ܘܫܪܟܐ. ܦܐܢ ܚܘܝܕܐ ܠܐ ܗܘܐ ܠܗ ܡܨܝܢܬܐ ܕܗܘܐ، ܗܕܟܐ ܩܘܪܒܝܘܬܐ ܒܪܝܢܬܐ ܝܠܗ ܬܘܝܐ ܒܣܡܬܐ ܐܝܟ ܕܐܡܪܝ at least. ܒܪܟ ܡܪܝ. على الأقل. ܐܚܢܢ ܡܢ ܬܡܐ ܝܠܗ ܩܘܪܒܝܘܬܐ ܐܝܬܠܢ ܓܘ ܪܒܐ ܡܢ ܥܒܕܘܝܬ̈ܐ ܥܕܬܢܝ̈ܐ ܠܐܟܐ ܓܘ ܐܬܪܐ، ܐܝܡܢ ܝܗܘܐ ܫܢܬܐ ܕܥܒܪ ܝܗܘܐ ܩܕ ܦܝܫܠܝ ܟܝܕܐ ܒܝܕ ܚܣܝܘܬܗ ܡܪܝ ܫܡܥܘܢ ܩܐ ܩܕܫܬܐ ܕܥܕܬܐ ܚܕܬܐ ܕܡܪܝ ܓܝܘܪܓܝܣ ܓܘ ܦܢܝܬܐ ܕܢܗܠܐ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ ܫܢܬܐ ܕܥܒܪܐ ܝܪܚܐ ܕ5 ܕܝܢ ܗܘܐ ܬܡܐ، ܣܘܚܒܪܝ ܠܥܘܡܪܐ ܕܡܪܝ ܙܝܥܐ ܓܘ ܡܕܝܢܬܐ ܕܣܝܕܢܝ. ܒܘܬ ܗܕܟ ܗܝ ܩܪܒܢܬܐ ܬܡܐ ܝܠܗ، ܐܢܐ ܒܚܫܒܢ، ܕܐܝܬܠܢ ܘܡܢܕܝ ܗܝܟ ܟܬܪܐ ܠܝܬܠܢ. ܗܝ ܚܫܬܘܬܝܬܐ ܕܐܚܢܘܬܐ ܗܝܟ ܟܬܪܐ ܠܝܬܠܢ ܒܝܗ. ܗܪ ܠܐܟܐ ܓܘ ܐܪܒܝܠ ܙܐ ܗܪ ܗܕܟ ܝܠܗ ܘܫܘܦܢ̈ܐ ܐܚܪ̈ܢܐ. ܐܝܢܐ ܡܣܒܒ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܕܝܘܡ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܐ ܥܬܝܩܬܐ ܕܡܕܢܚܐ، ܗܝ ܐܝܬܘܬܐ ܕܝܘܚ ܓܘܗ، ܗܕ ܗܝ واقع ܕܝܘܚ ܓܘܗ، ܒܪܝܬܐ ܝܠܗ ܡܣܒܒ ܚܕ ܦܘܠܓܐ ܥܕܬܢܝܐ ܗܘܝܐ ܝܠܗ. ܐܢܢܩܝܬܐ ܝܠܗ ܩܐ ܕܪܡܢܬܐ ܕܐܗܐ ܕܪܒܐ. ܠܐ ܝܠܗ ܩܐ ܛܘܦܣܐ ܝܣܘܪܐ ܕܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܥܕܬܐ ܐܪܬܘܕܘܟܣܝܬܐ ܕܪܘܣܝܐ، ܩܕ ܐܝܬܠܢ ܚܕ ܣܘܘܕܐ ܪܘܫܡܝܐ ܡܢܗ. ܬܪܝ ܬܫܥܝܬ̈ܐ ܦܪܝܫܐ ܝܢܐ، ܥܕܬܢ ܓܘܝܓܐ ܝܢܐ ܓܘ ܬܪܝ ܫܒܝܠ̈ܐ ܦܪ̈ܝܫܐ ܒܢܣܒܬ ܬܫܥܝܬܐ ܘܪܗܛܐ ܕܬܫܥܝܬܐ. ܐܝܢܐ ܐܕܝܘܡ ܐܝܬܠܢ ܩܪܒܢܬܐ ܠܐܘܕܠܐ، ܟܐ ܓܡܥܚ، ܟܐ ܬܦܩܚ، ܐܝܬܠܢ ܣܝܥܬ̈ܐ، ܐܝܢ ܩܪܒܢܬܐ ܝܠܗ. ܐܝܢܐ ܒܢܣܒܬ ܥܕܬܐ ܥܬܝܩܬܐ ܕܡܕܢܚܐ، ܐܚܢܢ ܠܐ، ܟܐ ܚܫܒܚ ܠܗܘܢ ܝܢܐ ܚܕ ܣܗܡܐ ܡܢܢ ܝܢܐ ܐܝܟ ܥܕܬܐ ܕܡܕܢܚܐ. ܩܐ ܒܘܬ ܗܕܟ ܢܝܫܢ ܗܘܝܐ ܝܠܗ، ܘܩܐ ܕܥܬܝܕ ܙܐ ܒܬ ܗܘܐ ܒܚܝܠܐ ܕܐܠܗܐ، ܩܕ ܡܨܚ ܐܗܐ ܦܘܠܓܐ ܕܒܣܡܚ ܠܗ. ܝܥܢܝ ܣܒܒ ܫܪܝܪܘܬܐ ܐܢ ܐܡܪܚ ܩܕ ܛܟܣܢ ܐܝܟ ܐܘܕܠܐ ܝܢܐ، ܣܘܢܗܕܘܣܢ ܐܝܟ ܐܘܕܠܐ ܝܢܐ، ܗܝܡܢܘܬܢ ܝܠܗ ܚܕ، ܡܘܕܝ ܝܠܗ ܦܪܫܐ ܥܕܬܐ ܐܕܝܘܡ ܕܒܪܢܘܬܐ؟ ܐܘܟܝ، ܐܬܘܚ ܗܓܚ ܩܡܘܕܝ ܝܠܗ ܝܘܚ ܣܙܓܘܪܐ ܠܕܒܪܢܘܬܐ. ܡܘܕܝ ܝܠܗ ܥܠܬܐ ܕܝܗ؟ ܡܘܕܟܪܘܟ ܒܙܐ ܕܣܘܪܓܕܐ. ܘܣܘܪܓܕܐ ܝܠܗ ܚܕ ܥܠܬܐ ܪܒܐ حساس ܝܠܗ ܩܐ ܪܒܐ ܪܒܐ ܡܗܘܡܢ̈ܐ. ܘܐܚܢܢ ܒܝܕܥܝܐ ܝܘܚ ܗܘ ܡܢܕܝ. ܐܝܢܐ ܗܠ ܗܝܡܢܘܬܢ ܐܝܟ ܥܕܬܐ ܕܡܕܢܚܐ ܒܢܝܬܐ ܝܠܗ ܥܠ ܣܘܪܓܕܐ؟ ܐܕܝܘܡ ܓܘ ܥܕܬܐ ܐܝܬܢ ܚܕ مبادرة، ܐܝܬܢ ܚܕ ܓܪܒܬܐ، ܩܕ ܡܫܟܚܬܐ ܕܚܕ ܝܘܡܐ ܕܥܐܕܐ ܕܩܝܡܬܐ ܕܟܠܗ ܥܕܬ̈ܐ، ܐܢ ܠܐ ܟܠܗ ܪܒܐ ܡܢܗ ܡܨܝ ܣܙܓܪܝ ܥܠܗ. ܩܐ ܛܘܦܣܐ ܐܝܬܢ ܚܕܐ ܬܚܡܢܬܐ، ܩܕ ܚܕ ܚܕܒܫܒܐ ܓܘ ܝܪܚܐ ܕܢܝܣܢ، ܐܢ ܚܕܒܫܒܐ ܕ2 ܕܢܝܣܢ، ܚܕܒܫܒܐ ܕ3 ܕܢܝܣܢ، ܦܐܫ ܣܘܙܓܪܐ ܕܗܘܐ ܐܡܝܢܐܝܬ ܚܘܫܒܢܐ ܥܐܕܐ ܕܩܝܡܬܐ. ܝܥܢܝ ثابت ܗܘܐ، ܠܐ ܓܘܓ. ܩܐ ܛܘܦܣܐ ܥܕܬܐ ܩܬܘܠܝܩܝܬܐ ܕܪܘܡܐ، ܥܕܬܐ ܕܣܘܪܝܢ ܐܪܬܘܕܘܟܣ ܕܝܗ ܐܝܬ ܠܗ ܐܗܐ ܗܘܓܝܐ ܪܒܐ ܒܥܡܘܪܘܬܐ ܓܘ ܥܕܬܐ ܒܙܐ ܕܥܐܕܐ ܕܩܝܡܬܐ. ܘܐܝܡܢ ܡܙܝܚ ܝܠܗ. ܗܪ ܐܝܢ ܝܠܗ ܩܐ ܛܘܦܣܐ ܥܕܬܐ ܩܘܦܛܝܬܐ ܐܪܬܘܕܘܟܣܝܬܐ. ܐܢܝ ܗܙܪܢ ܟܬܝܒܐ ܝܢܐ ܩܐ ܦܦܐ، ܦܦܐ ܬܘܕܪܘܣ ܟܬܝܒܐ ܝܠܗ ܩܐ ܦܦܐ ܦܪܢܣܝܣ، ܩܕ ܐܚܢܢ ܪܙܝ ܝܘܚ، مثلا، ܚܕܒܫܒܐ ܕ2 ܕܢܝܣܢ. ܘܗܪ ܗܕܟ ܩܕܝܫܘܬܐ ܕܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ، ܐܘܦ ܗܘ ܗܘܡܙܡ ܠܗ ܪܒܐ ܓܗ̈ܐ ܩܕ ܣܙܓܪ ܝܘܚ ܩܕ ܚܕ ܚܕܒܫܒܐ ܦܐܫ ܪܫܝܡܐ ܓܘ ܝܪܚܐ ܕܢܝܣܢ. ܘܐܢܐ ܐܝܬܚܢ ܪܒܐ ܨܦܝܝ ܐܘܦ ܡܢܚܐ ܕܡܪܝ ܕܢܚܐ ܡܢܕܝ ܐܡܝܪܗ ܠܗ، ܘܓܘ ܚܕ ܡܢ ܟܢܘܫܝ̈ܐ ܕܐܚܘܢܢ ܩܕܝܫܘܬ ܡܪܝ ܓܝܘܪܓܝܣ ܬܠܝܬܝܐ ܐܗܐ ܡܢܕܝ ܗܘܓܝܘܚ، ܩܕ ܐܢ ܐܗܐ ܝܠܗ ܚܕ ܦܨܘܠܬܐ ܩܐ ܩܪܒܢܬܐ ܕܥܐܕܬ̈ܐ، ܐܘܦ ܐܚܢܢ ܟܕ ܠܐ ܝܠܗ ܚܕ ܡܢܕܝ تناقض ܝܢ ܕܪܩܘܒܠ ܣܘܢܗܕܘܣ ܕܥܕܬܐ ܕܡܕܢܚܐ، ܝܢ ܕعقيدة ܕܗܝܡܢܘܬܐ ܕܝܢ، ܐܘܦ ܐܚܢܢ ܡܨܚ ܣܙܓܪܚ ܠܕܗܘ ܡܢܕܝ. ܐܝܐ ܟܠܝܬܐ ܒܣܡܬܐ ܝܠܗ ܘܐܢܐ ܚܕܘܬܐ ܐܝܬ ܠܝ ܒܝܗ، ܗܡܘܢܐ ܝܘܢ ܐܦ ܚܙܝܢ̈ܐ ܘܐܦ ܟܢܫܐ ܘܒܢܝ̈ ܥܕܬܐ ܒܚܕܝ ܒܝܗ، ܐܝܟ ܕܡܢܗܘܪܐ ܝܘܬ ܩܕܝܫܘܬܘܟܘܢ، ܐܢ ܡܛܝ ܠܗ ܠܕܗܘ ܝܘܡܐ، ܩܕܝܫܘܬܘܟܘܢ ܝܬܘܢ ܡܩܒܠܢܐ ܕܐܗܐ ܬܚܡܢܬܐ. ܗܠܒܬ، ܓܪܓ ܗܓܚ ܠܗ ܪܘܫܡܐܝܬ ܓܘ ܟܢܘܫܝܐ ܣܘܢܗܕܝܩܝܐ. ܐܝܢܐ مبدئياً ܠܝܬ ܚܕܐ ܕܪܩܘܒܠܘܬܐ ܣܒܒ ܠܐ ܝܠܗ ܕܪܩܘܒܠ ܕܗܝܡܢܘܬܐ ܕܥܕܬܐ ܕܡܕܢܚܐ. ܩܢܘܢܐ ܕܚܫܒܢܬܐ ܕܥܐܕܐ ܕܩܝܡܬܐ ܕܡܪܢ ܦܝܫܐ ܝܠܗ ܡܘܬܒܐ ܒܟܢܘܫܝܐ ܬܒܝܠܝܐ ܕܢܝܩܝܐ. ܐܝܟ ܕܝܕܥܬ، ܫܢܬܐ 325. ܗܕܝܐ ܫܢܬܐ 2025، ܒܬܪ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܐܝܬܠܢ ܙܘܝܚܐ ܕ1700 ܫܢ̈ܐ ܕܩܛܪܬܐ ܕܟܢܘܫܝܐ ܬܒܝܠܝܐ ܕܢܝܩܝܐ. ܘܫܢܬܐ 2025 ܡܢܕܪܫ، ܥܐܕܐ ܕܩܝܡܬܐ ܒܣܘܪܓܕܐ ܚܕܬܐ ܘܥܬܝܩܐ ܥܡ ܐܘܕܠܐ ܦܝܫܐ ܝܢܐ، ܒܢܦܠܐ ܝܠܗ ܥܡ ܐܘܕܠܐ. ܐܢܐ ܚܫܒܢ ܐܗܐ ܕܒܪܢܘܬܐ ܕܐܠܗܐ ܝܠܗ. ܩܕ ܗܡ ܝܠܗ ܕܟܪܐ ܕ1700 ܫܢ̈ܐ ܟܢܘܫܝܐ ܕܢܝܩܝܐ، ܕܡܘܬܒ ܠܗ ܐܗܐ ܣܘܪܓܕܐ ܘܗܘ ܝܘܡܐ ܥܡ ܚܕܕܐ ܒܗܘܝܐ ܝܠܗ ܥܐܕܐ ܕܩܝܡܬܐ. ܐܢܐ ܒܚܫܒܢ ܐܗܐ ܢܝܫܢܩܐ ܝܠܗ ܩܕ ܡܨܚ ܓܪܒܚ ܬܚܡܢܚ، ܐܝܬܠܢ ܬܪܬ ܫܢ̈ܐ ܕܝܢܐ ܒܐܬܝܐ، ܩܕ على الأقل ܐܝ ܒܨܘܪܬܐ ܐܝܟ ܥܕܬܐ ܕܡܕܢܚܐ، ܓܪܒܚ ܚܕ ܦܨܘܠܬܐ ܫܪܝܪܬܐ ܫܩܠܚ ܠܗ ܡܘܕܢܐ. ܩܕܝܫܘܬܘܟ ܒܥܝܢ ܐܡܪܢ ܚܕ ܡܢܕܝ، ܒܪܝܢܬܐ ܝܠܗ ܕܥܕܢܐ ܕܚܙܝܬܐ ܕܐܗܐ ܬܦܩܬܐ، ܚܕ ܡܢ ܚܙܝܢ̈ܐ ܡܝܩܪ̈ܐ ܒܐܡܪܐ، ܗܪ ܗܝ ܛܝܒܘܬܐ ܕܪܘܚܐ ܕܩܘܕܫܐ ܕܐܝܬ ܗܘܐ ܠܗܘܢ ܐܒܗ̈ܐ ܟܦܝܫ̈ܐ ܓܘ ܟܢܘܫܝܐ ܕܢܝܩܝܐ 325، ܗܪ ܗܝ ܛܝܒܘܬܐ ܕܪܘܚܐ ܕܩܘܕܫܐ ܐܝܬ ܠܗܘܢ ܐܘܦ ܐܒܗ̈ܐ ܕܥܕܬܐ ܟܦܝܫ̈ܐ ܓܘ ܟܢܘܫܝܐ ܣܘܢܗܕܝܩܝܐ ܕܐܕܝܘܡ ܝܘܡܐ. ܗܪ ܐܝܬ ܠܗܘܢ ܐܢ ܙܘܕܩ̈ܐ، ܙܕܩܢܘܬܐ، صلاحيات. ܪܒܐ ܕܘܣ ܝܠܗ. ܠܐ ܝܠܗ ܗܕܟܐ؟ ܪܒܐ ܕܘܣ ܝܠܗ، ܪܒܐ ܕܘܣ ܝܠܗ. ܫܢܬܐ 325 ܝܗܘܐ ܡܠܟܐ ܩܘܣܛܢܛܝܢܘܣ، ܕܚܕܟܐ ܚܝܠܐ ܡܘܦܠܚ ܠܗ، ܡܘܥܒܕ ܠܗ ܩܕ ܟܠܗ ܐܦܣܩܘܦ̈ܐ ܕܓܘ ܐܡܦܪܛܘܪܘܬܐ ܕܪ̈ܗܘܡܝܐ ܩܕ ܐܬܝ ܗܘܘ ܣܙܓܪܝ ܗܘܘ، ܗܘܝ ܗܘܘ ܠܗܘܢ ܟܢܘܫܝܐ. ܘܐܝܟ ܕܒܝܕܥܝܐ ܝܘܬ ܡܢ ܬܫܥܝܬܐ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܫܢܬܐ ܕ410، ܝܥܢܝ ܩܘܪܒܐ ܕܬܡܢܝ ܘܚܕܟܐ ܫܢ̈ܐ ܡܢ ܒܬܪ ܟܢܘܫܝܐ ܕܢܝܩܝܐ ܩܘܒܠܘܟ ܗܝܡܢܘܬܐ ܘܩܢܘܢܐ ܕܢܝܩܝܐ. ܐܒܗ̈ܬܐ ܡܢ ܕܗܘ ܙܒܢܐ ܝܗܘܐ ܚܘܬ ܕܒܪܢܘܬܐ ܕܡܪܝ ܐܝܣܚܩ ܩܬܘܠܝܩܐ، ܕܝܗܘܐ ܓܘ ܣܠܝܩ ܩܛܝܣܦܘܢ. ܠܐ ܐܡܝܪܗܘܢ ܐܢܐ ܩܢܘܢܐ ܕܡܪܘܝܐ ܝܢܐ، ܠܝܬ ܠܢ ܫܘܠܐ ܒܝܗ. ܐܬܐ ܠܗ ܡܪܝ ܡܪܘܬܐ ܕܡܝܦܪܩܛ، ܡܘܝܐ ܠܗ ܩܢܘܢܐ ܘܗܝܡܢܘܬܐ ܕܢܝܩܝܐ. ܐܒܗ̈ܬܐ ܕܝܢ ܩܡ ܓܫܩܝ ܠܗܘܢ، ܐܡܝܪܗܘܢ ܐܗܐ ܒܕܒܩܐ ܝܠܗ ܡܢ ܗܝܡܢܘܬܐ ܕܐܒܗ̈ܬܢ، ܡܢ ܐܘܢܓܠܝܘܢ، ܡܢ ܝܪܬܘܬܐ ܫܠܝܚܝܬܐ ܕܥܕܬܐ، ܠܐ ܚܙܐ ܠܗܘܢ ܚܕ تناقض، ܦܐ ܩܡ ܩܒܠܝ ܠܗ. ܩܡܘ ܐܚܢܢ ܐܕܝܘܡ ܝܘܡܐ ܠܐ ܡܨܚ ܚܕ ܗܘ ܐܚܪܢܐ ܩܒܠܚ ܠܗ؟ ܬܚܡܢܬܐ ܕܚܕ ܗܘ ܐܚܪܢܐ. ܒܚܝܠܐ ܕܐܠܗܐ ܐܢܐ ܝܗܡܢܢ ܪܘܚܐ ܕܩܘܕܫܐ ܐܝܡܢ ܕܝܗܒܚ ܠܗ ܦܪܣܬ، ܡܨܐ ܦܠܚ ܡܢܕܝܢ̈ܐ ܡܥܓܒܢ̈ܐ ܕܐܚܢܢ ܠܐ ܨܠܡܢܚ ܠܗܘܢ. ܐܝܡܢ ܕܗܘܝ ܠܢ ܗܝ ܗܕܝܪܘܬܐ ܐܝܟ ܐܚܘܢܘ̈ܬܐ ܒܡܫܝܚܐ. ܘܒܚܝܠܐ ܕܐܠܗܐ ܐܝܟ ܕܡܘܕܟܪܝ ܐܚܢܢ ܗܝܟ ܥܕܢܐ ܬܪܥܐ ܕܝܗܒ ܫܩܠܐ، ܬܪܥܐ ܕܐܚܘܢܘܬܐ ܠܐ ܕܘܪܚ ܠܗ. ܗܝܟ ܥܕܢܐ. ܫܒܚ ܠܗ ܦܬܝܚܐ. ܐܝܢܐ ܓܪܓ ܝܗܒܚ ܦܪܣܬ ܩܕ ܐܠܗܐ ܦܠܚ ܙܐ. ܒܚܝܠܐ ܕܐܠܗܐ ܩܕܝܫܘܬܘܟܘܢ، ܒܪܟ ܡܪܝ. ܕܥܪܢ ܠܩܪܝܬܐ ܕܛܘܒܬܢܘܬܐ ܟܪܕܝܢܠ ܡܪܝ ܠܘܝܣ ܣܟܘ، ܦܛܪܝܪܟܐ ܕܥܕܬܐ ܟܠܕܝܬܐ، ܟܕ، ܝܥܢܝ ܐܢܐ ܐܝܟ ܕܒܝܕܥܝܐ ܝܘܢ ܡܥܢܝܐ ܕܩܪܝܬܐ ܝܗܘܐ ܐܢܢܩܝܘܬܐ ܕܩܘܪܒܝܘܬܐ، ܟܠܝܬܐ ܡܫܘܬܦܬܐ، ܥܡܠܐ ܡܫܘܬܦܐ، ܒܕܐܢܝ ܠܦܦ̈ܐ ܕܝܢܐ ܐܣܝܪ̈ܐ ܒܗܢܝܢ̈ܐ ܘܙܕܩ̈ܐ ܕܥܡܢ ܡܫܝܚܝܐ ܒܥܝܪܩ، ܐܢ ܥܠ ܫܘܝܐ ܕܐܬܪܐ ܟܠܗ، ܥܡ ܚܘܟܡܐ ܥܝܪܩܝܐ ܓܘ ܒܓܕܕ، ܝܢ ܥܠ ܫܘܝܐ ܕܐܦ ܐܩܠܝܡܐ، ܝܥܢܝ ܐܝܬܠܢ ܚܕܟܡܐ ܠܦܦ̈ܐ ܐܝܟ ܛܘܦܣܐ، ܡܘܠܟܢܐ ܕܡܫܝܚܝ̈ܐ ܓܘ ܒܓܕܕ، ܬܢܝܬܐ ܕܡܥܡܪܬܐ ܕܦܢܝܬܐ ܕܕܫܬܐ ܕܢܝܢܘܐ، ܓܘ ܐܩܠܝܡܐ ܐܝܬܢ ܚܕܟܡܐ ܣܘܝܦ̈ܐ ܘܠܦܦ̈ܐ ܐܚܪ̈ܢܐ. ܡܐ ܝܠܗ ܬܘܡܡܐ، ܡܐ ܦܝܫܐ ܝܠܗ ܩܘܡܐ ܓܘ ܕܐܗܐ ܩܪܝܬܐ ܘܐܗܐ ܫܩܠܝܐ ܗܘܐ؟ ܗܠܒܬ ܐܝܟ ܕܡܘܕܟܪ ܗܘܐ ܠܝ ܩܕܡ ܥܕܢܐ ܛܘܒܬܢܘܬܐ ܕܡܪܝ ܠܘܝܣ ܣܟܘ ܪܒܐ ܓܗ̈ܐ ܡܘܕܟܪ ܠܗ ܒܢܣܒܬ، ܒܚܫܒܢ ܫܩܠܚ ܠܗ ܚܕܟܡܐ ܣܗܡܐ ܒܣܗܡܐ. ܩܐ ܛܘܦܣܐ ܒܢܣܒܬ ܚܘܝܕܐ ܕܥܕܬܐ. ܬܙܐ ܐܝܡܢ ܕܗܘܐ ܠܗ ܦܛܪܝܪܟܐ، ܘܫܢܬܐ 2014 ܬܦܝܩ ܠܗ ܓܘ ܡܕܝܢܬܐ ܕܫܝܟܓܘ ܒܢܚܐ ܕܡܪܕܢܚܐ، ܐܢܐ ܬܡܐ ܝܘܢ ܓܘ ܕܗܝ ܬܦܩܬܐ. ܡܢܕܪܫ ܐܗܐ ܡܠܘܐܐ ܕܚܝܘܬܐ ܕܥܕܬܐ ܦܝܫ ܠܗ ܗܘܡܙܡܐ. ܐܝܟ ܕܡܘܕܟܪܝ ܐܚܢܢ ܐܝܬܢ ܟܬܪ̈ܐ ܬܐܘܠܘܓܝܝ̈ܐ، ܚܕ ܡܢܗ ܝܠܗ ܢܣܒܐ ܕܝܣܘܪܐ ܕܥܕܬܐ ܘܦܛܪܝܪܟܐ ܕܥܕܬܐ ܥܡ ܐܦܣܩܘܦܐ ܕܪܗܘܡܐ، ܩܕ ܗܠܒܬ ܥܕܬܐ ܟܠܕܝܬܐ ܐܢܐ 500 ܫܢ̈ܐ ܚܕܟܡܐ ܦܝܫܐ ܫܩܝܠܐ ܝܢܐ ܚܕ اتجاه ܪܒܐ ܦܪܝܫܐ. ܐܚܢܢ ܟܐ ܗܡܢܚ ܝܠܗ خارج ܡܢ ܝܪܬܘܬܐ ܣܘܢܗܕܝܩܝܬܐ ܕܥܕܬܐ ܕܡܕܢܚܐ، ܩܐ ܗܕܟ ܠܐ ܝܘܚ ܒܡܨܝܐ ܩܕ ܩܒܠܚ ܠܗ. ܐܝܢܐ ܠܐ ܝܠܗ ܡܥܢܝܘܗ ܠܐ ܡܨܚ ܩܪܒܢܚ ܐܝܟ ܬܪܝ ܥܕܬ̈ܐ، ܐܝܟ ܐܚܘܢܘ̈ܬܐ، ܐܝܟ ܒܢܘܢ̈ܐ ܕܝܢܐ ܫܪܫܝܗܝ ܝܠܗ ܡܢ ܚܕ ܒܝܬܐ، ܚܕܐ ܟܠܦܬ ܥܕܬܢܝܬܐ. ܐܚܢܢ ܗܘ ܡܢܕܝ ܡܝܩܪܚ ܠܗ ܗܡܫܐ. ܐܝܢܐ ܒܗܝܒܝ ܝܘܢ ܩܐ ܕܐܬܝ ܕܡܨܝ ܓܪܒܝܬ̈ܐ ܒܘܫ ܫܪܝܪ̈ܐ ܗܘܝ ܩܐ ܚܝܘܬܐ ܕܥܕܬܐ. ܒܢܣܒܐ ܕܩܪܒܢܬܢ ܐܝܟ ܐܘܡܬܐ ܙܐ، ܗܘܝܐ ܝܢܐ ܬܚܡܢܝܬ̈ܐ ܦܪ̈ܝܫܐ، ܗܠܒܬ ܛܘܒܬܢܘܬܐ ܕܐܢܝ ܥܕܢܬ̈ܐ ܐܚܪ̈ܝܐ ܙܐ ܟܬܒ ܠܗ ܒܘܬ ܫܪܪܬܐ ܕܫܡܐ ܟܠܕܝܐ ܓܘ ܩܢܘܢ̈ܐ ܫܬܐܣܝ̈ܐ ܕܐܬܪܐ ܘܓܘ ܩܢܘܢܐ ܕܐܩܠܝܡܐ ܕܟܘܪܕܣܬܢ. ܐܚܢܢ ܐܝܬܠܢ ܟܠ ܐܝܩܪܐ ܩܐ ܐܚܘܢܘ̈ܬܢ ܟܠܕܝ̈ܐ، ܘܫܡܐ ܕܐܢܝ ܒܥܝ ܡܦܠܚܝ ܠܗ، ܓܪܓ ܐܕܝܘܡ ܡܝܩܪܚ ܗܘ ܐܚܪܢܐ. ܐܝܢܐ ܓܘ ܐܝܟܢܝܘܬܐ ܕܝܢܐ ܡܫܝܚܝ̈ܐ، ܐܢ ܐܬܘܪ̈ܝܐ، ܐܢ ܟܠܕܝ̈ܐ، ܐܢ ܣܘܪܝܝ̈ܐ، ܓܘ ܐܬܪܐ ܕܥܝܪܩ ܐܕܝܘܡ، ܐܚܢܢ ܟܠܝܬܢ ܗܘܝܬܐ ܝܠܗ ܗܡܫܐ ܓܪܒܢܬܐ ܕܩܪܒܢܬܢ ܘܚܝܕܬܢ. ܦܪܝܫܐܝܬ ܢܣܒܐ ܕܫܡܐ، ܕܘܙ ܝܠܗ ܩܕ ܐܝܬܢ ܬܚܡܢܝܬ̈ܐ ܦܪ̈ܝܫܐ. ܘܐܢܐ ܠܐ ܝܘܢ ܦܘܠܝܛܝܩܐܝܬ ܗܡܙܘܡܐ. ܗܡܙܘܡܐ ܝܘܢ ܐܝܟ ܒܪܘܢܐ ܕܚܕܐ ܐܘܡܬܐ. ܐܕܝܘܡ ܐܝܬܠܢ ܬܠܬܐ ܫܡܢ̈ܐ، ܗܘܝܐ ܝܢܐ ܐܗܘܠܬ̈ܐ ܥܕܬܢܝ̈ܐ، ܐܗܘܠܬ̈ܐ ܐܘܡܬܢܝ̈ܐ، ܩܕ ܫܡܢ̈ܐ ܦܪ̈ܝܫܐ ܦܝܫܐ ܝܢܐ ܡܘܦܠܚܐ. ܐܝܢܐ ܠܐ ܝܠܗ ܠܛܒܬܐ ܕܟܠܢ ܩܕ ܟܠܚ ܥܠ ܕܐܢܝ ܡܢܕܝܢ̈ܐ ܕܝܢܐ ܒܦܪܫܢ. ܝܥܢܝ ܐܢ ܟܠܢ ܒܐܡܪܐ ܝܘܚ ܗܐ ܚܕ ܫܪܫܐ ܐܝܬܠܢ، ܪܒܐ ܨܦܝܝ ܚܘܫܒܢܐ ܚܠܕܝܢ. ܫܡܢ̈ܐ ܦܪ̈ܝܫܐ ܝܢܐ، ܪܒܐ ܨܦܝܝ ܚܘܫ ܦܝܫܝ ܗܕܟ. ܐܝܢܐ ܚܘܫ ܦܠܚܚ ܡܘܕܠܐ، ܠܐ ܡܩܘܝܚ ܠܕܐܢܝ ܐܣܛܘܟܣ̈ܐ ܕܦܪܫܢ ܝܢܐ، ܐܠܐ ܡܩܘܝܚ ܠܐܣܛܘܟܣ̈ܐ ܕܝܢܐ ܚܝܘܕܢ. ܣܒܒ ܡܣܝܪ ܟܠܢ ܝܠܗ ܚܕ، ܐܢ ܓܘ ܐܬܪܐ ܐܢ ܓܘ ܐܩܠܝܡ. ܘܐܢܢܩܝܬܐ ܝܠܗ ܐܝܟ ܡܫܝܚܝ̈ܐ، ܟܢܐܝܬ ܡܢܝܢܢ ܪܒܐ ܒܘܫ ܒܨܝܪܐ ܝܠܗ ܐܕܝܘܡ، ܓܪܓ ܚܘܝܕܢ ܡܚܙܝܚ ܠܗ. ܚܘܝܕܢ ܒܦܘܠܚܢܐ ܠܛܒܬܐ ܕܒܢܘܢ̈ܐ ܒܢܬ̈ܐ ܕܐܘܡܬܢ. ܦܪܫܬܢ ܒܫܡܢ̈ܐ، ܦܪܫܬܢ ܒܟܠܝܬ̈ܐ، ܓܪܫܬܐ ܕܓܢܐ، ܚܕ ܓܪܫ ܠܗ ܓܢܗ ܡܢ ܕܐܢܝ ܐܚܪ̈ܢܐ، ܠܐ ܗܝܪܐ ܩܐ ܗܝܟ ܚܕ ܡܢܢ. ܘܡܢܬܝܬܐ ܠܐ ܗܘܝܐ ܒܝܗ، ܗܝܟ ܚܕ ܠܐ ܡܢܬܐ ܒܝܗ. ܩܐ ܒܘܬ ܗܕܟ ܐܚܢܢ ܗܡܫܐ ܝܘܚ ܣܢܕܢ̈ܐ ܩܕ ܐܘܡܬܐ ܕܝܢ ܛܘܠܢܬܘ ܫܡܢ̈ܐ ܗܘܚ ܡܚܘܝܕܐ ܘܦܠܚܚ ܥܡ ܚܕܕܐ. ܟܝܢܝܬܐ ܝܠܗ ܟܠ ܚܕ، ܦܪܝܫܐܝܬ ܓܘ ܓܓܠܐ ܕܥܕܬܐ ܐܝܬ ܠܗ ܩܢܘܡܝܘܬܐ ܕܓܢܗ، ܐܝܢ ܡܝܩܘܪܘܟ، ܕܝܠܢܝܘܬܐ ܕܓܢܗ ܐܝܬ ܠܗ. ܐܝܢܐ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܘܫܘܠܢ̈ܐ ܕܝܢܐ ܐܣܝܪ̈ܐ ܒܗܩܘܬܐ ܕܡܫܝܚܝ̈ܐ ܟܠܢܝܐ ܓܘ ܐܬܪܐ ܓܪܓ ܗܘܚ ܐܣܝܪ̈ܐ ܒܚܕܕܐ. ܘܐܚܢܢ ܗܙܪ ܝܘܚ ܟܠ ܥܕܢܐ ܕܛܘܒܬܢܘܬܐ ܡܚܘܒܐ ܝܠܗ. ܗܠܒܬ ܐܢܐ ܓܘ ܒܓܕܕ ܝܘܢ ܩܕܡ ܚܕܟܡܐ ܫܒ̈ܬܐ، ܓܘܪܒ ܠܢ ܩܕ ܬܦܩܚ ܗܘܐ ܒܛܘܒܬܢܘܬܐ ܩܐ ܐܡ ܦܫܡܬܐ ܠܐ ܗܘܐ ܠܗ ܐܝ ܬܦܩܬܐ، ܐܝܢܐ ܗܙܪ ܝܘܚ ܟܠ ܥܕܢܐ ܕܡܚܘܒܐ ܝܠܗ ܩܕ ܝܬܒܚ ܗܡܙܡܚ، ܡܬܒܚ ܐܝܟ ܕܐܡܪܚ ܩܠܡܐ ܥܠ ܘܪܩܐ ܩܕ ܡܘܕܝ ܝܢܐ ܐܢ ܢܘܩܙ̈ܐ ܒܘܫ ܐܢܢܩܝ̈ܐ ܩܐ ܟܠܢ ܐܕܝܘܡ، ܩܕ ܦܠܚܚ ܥܡ ܚܕܕܐ ܒܚܕܐ ܬܚܡܢܬܐ ܝܢ ܚܕܐ ܓܫܩܬܐ ܡܚܘܝܕܬܐ ܩܕ ܗܩܘܝܬ̈ܐ ܕܐܘܡܬܢ ܠܐ ܦܝܫܝ ܚܝܠܐ. ܒܪܟ ܡܪܝ ܩܕܝܫܘܬܘܟܘܢ، ܡܫܢܢ ܠܚܕ ܣܪܢܐ ܐܚܪܢܐ، ܠܚܕ ܦܦܐ ܐܚܪܢܐ، ܗܘ ܕܝܠܗ ܐܡܪܚ ܐܣܘܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܬܪ̈ܝܐ ܘܓܘܢܝܐ. ܒܬܪ ܩܘܪܒܐ ܕܚܕ ܫܢܬܐ ܘܦܠܓܐ ܡܢ ܓܒܝܬܐ ܕܩܕܝܫܘܬܘܟܘܢ ܐܝܟ ܪܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܬܒܝܠ، ܕܐܟܝ ܝܠܗ ܐܣܘܪܐ ܕܩܕܝܫܘܬܘܟܘܢ ܒܫܘܠܛܢܐ، ܐܢ ܐܡܪܚ ܥܠ ܫܘܝܐ ܕܐܬܪܐ ܟܠܗ ܕܥܝܪܩ، ܒܓܕܕ، ܝܢ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ؟ ܐܚܢܢ ܡܢ ܓܒܐ ܕܓܢܢ ܗܠܒܬ ܓܪܘܒܐ ܗܡܫܐ ܩܕ ܐܣܘܪ̈ܐ ܨܦܝܝ ܘܛܒ̈ܐ ܗܘܝ ܠܢ ܡܢ ܫܘܠܛܢܐ، ܐܢ ܓܘ ܐܩܠܝܡܐ ܕܟܘܪܕܣܬܢ، ܐܢ ܫܘܠܛܢܐ ܩܢܛܪܘܢܝܐ ܓܘ ܒܓܕܕ. ܣܒܒ ܐܚܢܢ ܗܡܢܚ ܩܕ ܐܝܟ ܐܬܘܪ̈ܝܐ ܝܘܚ ܒܢܘܢ̈ܐ ܕܐܗܐ ܐܬܪܐ، ܬܫܥܝܬܢܐܝܬ ܝܘܚ ܐܘܡܬܐ ܫܪܫܝܬܐ ܕܐܗܐ ܐܬܪܐ، ܘܐܗܐ ܡܢܕܝ ܠܐ ܝܘܢ ܐܢܐ ܒܐܡܪܐ ܡܢ ܓܢܝ، ܬܫܥܝܬܐ ܝܠܗ ܒܐܡܪܐ. ܒܬܝ ܥܬܝܩ̈ܐ ܝܢܐ ܗܪ ܐܕܝܘܡ ܝܘܡܐ ܓܘ ܐܬܪܐ، ܓܘ ܒܓܕܕ، ܐܗܐ ܡܢܕܝ ܡܪܘܢܐ، ܠܐ ܝܘܢ ܐܢܐ ܡܪܘ. ܩܐ ܒܘܬ ܗܕܟ ܐܚܢܢ، ܘܗܠܒܬ ܡܢܕܪܫ ܒܕܥܪܢ ܐܚܢܢ ܐܝܟ ܐܘܡܬܐ ܕܐܝܬܠܢ ܫܡܢ̈ܐ ܦܪ̈ܝܫܐ ܡܦܠܘܚܐ ܝܘܚ، ܝܘܚ ܒܢܘܢ̈ܐ ܫܪܫܝ̈ܐ ܕܐܗܐ ܐܬܪܐ. ܩܐ ܒܘܬ ܗܕܟ ܒܚܫܒܢ ܩܕ ܫܘܠܛܢܐ ܗܘ ܡܢܕܝ ܕܥܒܕ ܠܗ ܩܐ ܕܝܢ، ܐܢ ܓܘ ܒܓܕܕ ܘܐܢ ܓܘ ܐܩܠܝܡܐ ܕܟܘܪܕܣܬܢ، ܠܐ ܝܠܗ ܚܕ ܡܢܬܐ ܐܢ ܥܒܕ ܚܕ ܛܒܬܐ ܩܐ ܕܝܢ. ܘܐܚܢܢ ܐܝܟ ܒܢܘܢ̈ܐ ܕܐܬܪܐ ܘܟܠܗ ܐܡܘ̈ܬܐ ܕܒܚܝܐ ܝܘܚ ܠܐܟܐ، ܟܠ ܐܝܟܐ ܕܒܚܝܐ ܝܘܚ ܐܝܬܠܢ ܗܩܘܬܐ. ܐܝܬܠܢ ܗܩܘܬܐ ܐܝܟ ܪܥܝܬܐ ܕܐܬܪܐ، ܩܕ ܐܢ ܗܩܘܝܬ̈ܢ ܓܪܓ ܦܝܫܝ ܢܛܝܪ̈ܐ، ܘܓܪܓ ܦܝܫܝ ܟܬܝܒ̈ܐ ܙܐ ܓܘ ܩܢܘܢܐ ܓܘܝܐ، ܢܡܘܣܐ ܓܘܝܐ ܕܐܬܪܐ، ܩܕ ܐܕܝܘܡ ܝܘܡܐ ܟܠ ܚܕ ܡܢܕܝ ܠܐ ܝܠܗ ܦܝܫܐ ܢܛܝܪܐ. ܩܐ ܛܘܦܣܐ، ܬܦܩܬܐ ܐܝܬ ܗܘܐ ܠܢ ܒܫܘܠܛܢܐ ܕܥܒܪ ܓܘ ܒܓܕܕ، ܠܐ ܐܗܐ ܫܘܠܛܢܐ ܕܐܕܝܘܡ. بالنسبة ܕاستسلام قاصرين ܝܢ ܡܫܠܡܬܐ ܕܐܢܝ ܕܝܢܐ ܙܥܘܪ̈ܐ ܒܫܢ̈ܐ، ܩܕ ܩܐ ܕܝܢ ܚܠܬܐ ܪܒܐ ܓܘܪܬܐ ܝܠܗ، ܘܐܝܬ ܗܘܐ ܠܢ ܗܘܝܐ ܠܐܟܐ ܓܘ ܐܩܠܝܡܐ ܚܕܟܡܐ ܩܨܬ̈ܐ ܩܕ ܛܥܢܢ ܕܡܢܬܐ ܝܘܚ ܡܢ ܡܕܒܪܢܐ ܕܐܩܠܝܡܐ، ܡܢ ܪܫܐ ܕܐܩܠܝܡܐ، ܦܪܨܘܦܐܝܬ ܥܒܪܗ ܓܘ ܕܗܝ ܩܨܬ ܘܡܨܝ ܠܢ ܩܕ ܚܕ ܝܠܐ ܙܥܘܪܐ ܩܘܪܒܐ ܒ12 ܫܢ̈ܐ ܩܕ ܦܐܫ ܗܘܐ ܡܘܕܥܪܐ ܩܐ ܝܡܗ، ܣܒܒ ܢܦܠܐ ܝܗܘܐ ܬܚܘܬ ܕܐܗܐ ܩܢܘܢ. ܐܝܬܢ ܪܒܐ ܟܬܪ̈ܐ بالنسبة ܕܡܘܠܟܢ̈ܐ ܕܡܫܝܚܝ̈ܐ، ܐܝܟ ܕܒܠܕ ܝܬܘܢ، ܦܪܝܫܐܝܬ ܓܘ ܡܕܝܢܬܐ ܕܒܓܕܕ، ܩܕ ܡܢ ܒܬܪ 2003، ܡܦܠܬܐ ܕܫܘܠܛܢܐ ܕܥܒܪ، ܪܒܐ ܢܗܩܘܬܐ ܦܝܫܬܐ ܝܠܗ ܗܘܝܬܐ ܒܡܘܠܟܢ̈ܐ ܕܡܫܝܚܝ̈ܐ ܟܠܢܐܝܬ. ܐܘܦ ܓܘ ܐܩܠܝܡܐ ܗܘܝܐ ܝܢܐ ܩܨܬ̈ܐ ܓܘ ܚܕܟܡܐ ܡܬܘܬ̈ܐ ܕܒܫܡܥܐ ܝܘܚ ܒܘܬ ܕܝܗܝ، ܚܕܟܡܐ ܡܢܝܗܝ ܙܐ ܦܝܫܐ ܝܢܐ ܟܬܝܒ̈ܐ ܒܕܩܬܐ ܕܐܗܘܠܬ̈ܐ ܕܒܗܘܝܐ ܝܢܐ. ܗܠܒܬ ܟܠ ܩܨܬ، ܟܠ ܥܠܬܐ ܦܪܝܫܬܐ ܝܠܗ ܚܕ ܡܢ ܕܗܘ ܐܚܪܢܐ. ܚܕܟܐ ܙܚܡܬ ܝܠܗ ܩܕ ܗܡܙܡܚ عامة ܝܢ ܓܘܢܐܝܬ. ܐܝܬܠܗܘܢ ܕܝܠܝܬ̈ܐ ܕܓܢܗ. ܩܕܝܫܘܬܘܟܘܢ، ܝܥܢܝ، ܢܝܫܐ ܕܐܘܐ ܒܘܩܪܐ ܕܝܝ ܝܗܘܐ، ܟܡܐ ܡܨܝܬܘܢ ܡܦܠܚܝܬܘܢ ܐܘܐ ܐܣܘܪܐ ܛܒܐ ܕܐܝܬܠܘܟܘܢ ܥܡ ܫܘܠܛܢܐ ܩܐ ܫܪܝܬܐ ܕܐܢܝ ܩܛܪ̈ܐ، ܘܐܢ ܐܝܬܢ ܓܒܐ ܕܫܘܠܛܢܐ ܐܡܪܚ ܠܗ ܨܒܝܢܐ، ܝܥܢܝ، ܒܥܝܬܐ، إرادة ܩܐ ܫܪܝܬܐ ܕܐܢܝ ܩܛܪ̈ܐ، ܗܡ ܐܝܟܐ ܝܠܗ ܗܘܝܐ ܬܪܩܠܬܐ؟ ܕܘܙܘܬܐ ܐܝܡܢ ܦܝܫܚ ܡܘܕܥܐ ܝܢ ܗܝܪܬܐ ܦܝܫܐ ܝܠܗ ܛܠܝܒܬܐ ܒܟܬܒܐ ܝܘܚ، ܐܢ ܩܐ ܫܘܠܛܢܐ ܩܢܛܪܘܢܝܐ ܓܘ ܒܓܕܕ ܝܢ ܫܘܠܛܢܐ ܕܐܩܠܝܡܐ، ܒܘܬ ܚܕܐ ܦܠܢ ܩܨܬ. ܐܝܢܐ ܐܚܢܢ ܠܐ ܒܥܝܚ ܩܕ ܐܚܟܝ ܐܝܡܢ ܕܚܕ ܐܗܘܠ ܗܘܝܐ ܝܠܗ، ܚܕ case، ܚܕ قضية ܗܘܝܐ ܝܠܗ، ܩܕ ܗܝ ܥܕܢܬܐ ܥܒܪܚ ܕܚܠܚ ܗܘܝܐ ܚܕ، ܕܐܟܝ ܐܡܪܚ ܠܗ، ܚܕ، ܗܠܒܬ ܝܐܡܪܝ ܚܒܪܐ ܕواسطة ܦܝܫܐ ܝܠܗ ܪܒܐ ܡܘܦܠܚܐ. ܐܚܢܢ ܒܥܝܚ ܩܢܘܢ، ܩܢܘܢ ܐܝܟ ܩܢܘܢ ܕܐܬܪܐ ܢܛܪ ܟܠ ܗܩܘܬܐ ܕܟܠ ܚܕ ܡܫܝܚܝܐ ܘܟܠ ܚܕ ܚܝܢܐ ܕܐܬܪܐ. ܐܚܢܢ ܠܐ ܒܥܝܚ ܐܚܟܝ ܗܩܘܝܬ̈ܐ ܕܡܫܝܚܝ̈ܐ، ܐܘܦ ܐܢܝ ܕܠܐ ܝܢܐ ܡܫܝܚܝ̈ܐ ܕܦܝܫܐ ܝܢܐ ܚܘܫܒܢܐ، ܐܗܐ ܚܒܪܐ ܒܠܟܐ ܕܠܐ ܗܘܐ ܒܣܝܡܐ ܐܝܡܢ ܡܦܠܚܚ ܠܗ، أقلية ܓܘ ܐܬܪܐ. ܟܠ ܬܘܕܝܬܐ ܕܝܠܗ، ܟܠ ܐܘܡܬܐ ܕܝܠܗ، ܗܩܘܬܐ ܕܝܗ ܓܪܓ ܦܐܫ ܢܛܝܪܐ ܓܘ ܩܢܘܢ. ܐܚܢܢ ܐܝܟ ܡܫܝܚܝ̈ܐ، ܐܢ ܐܝܟ ܐܬܘܪ̈ܝܐ، ܐܝܟ ܟܠܕܝ̈ܐ، ܐܝܟ ܣܘܪ̈ܝܢܝܐ، ܐܗܐ ܡܢܕܝ ܒܥܝܚ ܠܗ. ܝܥܢܝ ܠܐ ܒܥܝܚ ܐܚܟܝ ܚܘܟܡܐ ܗܘܐ، ܫܘܠܛܢܐ ܗܘܐ ܡܪܚܡܢܐ ܡܢܢ. ܐܗܐ ܚܕ ܡܢܕܝ ܛܒܐ ܝܠܗ، ܚܕ ܡܢܕܝ ܪܒܐ إيجابي ܝܠܗ. ܐܝܢܐ ܚܕ ܫܘܝܘܬܐ ܒܘܫ ܥܠܝܬܐ ܡܢ ܕܐܗܐ ܝܠܗ ܩܕ ܩܢܘܢ ܗܘܐ ܛܒܐ ܡܢܢ. ܩܢܘܢ ܗܘܐ ܢܛܪܢܐ ܕܗܩܘܬܐ ܕܟܠ ܚܕ ܒܪܘܢܐ ܕܐܬܪܐ. ܪܒܐ ܫܘܦܢ̈ܐ ܩܢܘܢ ܐܝܬܢ، ܐܝܢܐ ܒܬ ܚܙܬ ܢܛܪܬܐ ܕܗܘ ܩܢܘܢ ܠܝܬ. ܝܢ ܒܬ ܚܙܬ ܩܛܥܬܐ ܐܝܬܢ، ܪܒܐ ܓܗ̈ܐ ܐܗܐ ܥܠܬܐ ܕتجاوزات ܦܝܫܐ ܝܠܗ ܗܘܡܙܡܬܐ. ܐܝܬܢ ܡܢ ܕܘܟܐ ܠܕܘܟܐ ܩܛܥܬܐ ܩܢܘܢܝܬܐ ܠܓܒܐ ܕܗܘ ܓܒܐ حق، ܡܪܐ ܕܗܩܘܬܐ. ܐܝܢܐ تنفيذ ܕܗܝ ܩܛܥܬܐ ܙܚܡܬ ܝܠܗ. ܝܢ ܒܗܘܝܐ ܝܠܗ ܟܬܘܢ. ܩܕܝܫܘܬܘܟܘܢ ܐܝܟ ܕܡܘܢܗܪܘܟܘܢ ܐܕܝܘܡ ܝܘܡܐ، ܝܥܢܝ ܐܘܐ ܚܒܪܐ ܕأقلية ܠܐ ܝܘܚ ܣܦܝܪܐ ܕܗܘܐ ܚܫܝܚܐ ܩܐ ܥܡܢ، ܡܪܐ ܕܐܝܐ ܬܫܥܝܬܐ ܘܡܕܝܢܝܘܬܐ ܪܘܝܚܬܐ، ܐܝܢܐ ܟܕ ܒܨܪܐ ܝܠܗ ܡܢܝܢܢ، ܦܝܫܐ ܝܠܗ ܡܘܦܠܚܐ ܐܘܐ مصطلح ܐܘܦ ܓܘ ܫܛܪ̈ܐ ܬܒܝܠܝ̈ܐ ܒܡܠܘܐܐ ܕܙܕܩ̈ܐ ܕܐܡܘ̈ܬܐ ܙܥܘܪ̈ܐ. ܗܠܒܬ ܓܘ ܡܥܪܒܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܐܢ ܚܕܐ ܐܘܡܬܐ ܦܝܫܐ ܚܘܫܒܢܬܐ أقلية، ܪܒܐ ܪܒܐ ܨܦܝܝ ܝܠܗ ܣܒܒ ܗܩܘܝܬ̈ܗ ܒܙܝܕܐ ܝܢܐ. ܫܛܪ̈ܐ ܬܒܝܠܝ̈ܐ ܗܕܟ ܓܘ ܡܕܢܚܐ ܡܨܥܝܐ ܚܕܟܐ ܦܝܦܟܐ ܝܠܗ. ܦܝܫܐ ܦܪܡܬܐ. ܒܪܟ ܡܪܝ. ܐܘܐ ܣܘܕܐ ܕܗܘܐ ܠܗ ܐܝܩܪܐ ܩܐ ܕܝܢ ܕܝܠܗ ܥܡ ܩܕܝܫܘܬܘܟܘܢ، ܩܡ ܡܕܟܪܝ ܒܚܕ ܒܘܩܪܐ ܐܚܪܢܐ. ܝܘܚ ܓܘ ܚܕܟܡܐ ܐܪ̈ܐ ܩܪܒܘܢܐ ܝܘܚ ܩܕܝܫܘܬܘܟܘܢ ܡܢ ܓܘܒܝ̈ܐ ܕܡܘܬܒܐ ܕܩܝܘܡܐ ܕܦܪܠܡܢ، ܐܢ ܥܠ ܫܘܝܐ ܕܥܝܪܩ، ܐܢ ܥܠ ܫܘܝܐ ܕܐܩܠܝܡܐ. ܡܢ ܡܬܒܥܬܐ ܕܩܕܝܫܘܬܘܟܘܢ، ܐܕܝܘܡ ܝܘܡܐ ܐܝܬܢ ܚܕ ܩܛܪܐ ܓܘ ܩܢܘܢܐ ܕܟܘܬܐ ܕܦܝܫܐ ܝܠܗ ܦܪܝܫܐ، ܐܡܪܚ ܩܐ ܟܘܝܢܐ ܝܠܗ ܩܪܝܐ ܝܠܗ مكونات. ܣܒܒ ܠܐ ܝܠܗ ܗܘܝܐ ܐܝܟ ܕܝܗܘܐ ܣܦܪܬܐ ܩܕ ܡܨܚ، ܝܥܢܝ ܐܚܢܢ ܐܝܟ ܥܡܐ، ܐܝܟ ܐܘܡܬܐ ܡܩܪܒܚ ܡܘܚܫܚ̈ܐ ܕܝܢ. ܓܒ̈ܐ ܦܘܠܝܛܝܩܝ̈ܐ ܐܦܢ ܩܕܝܫܘܬܘܟ ܝܘܬ ܪܫ ܥܕܬܐ ܘܐܡܝܪܘܟ ܡܘܕܝ ܠܘܟܘܢ، ܐܝܬܠܘܟܘܢ ܫܩܠܝܐ ܗܘܐ ܓܘ ܦܘܠܝܛܝܩܝ، ܓܘ ܣܝܣܘܬܐ، ܘܐܗܐ ܡܢܕܝ ܫܪܪܐ ܝܠܗ. ܐܚܟܝ ܐܝܟ ܚܕ ܡܢ ܣܗܡ، ܝܥܢܝ ܚܕ ܣܗܡܐ ܡܢ ܣܗܡܐ ܕܒܢܝ̈ ܥܡܢ ܘܐܘܡܬܢ ܝܠܗ ܓܒ̈ܐ ܣܝܣܝ̈ܐ، ܐܝܬܠܗܘܢ ܕܟܠܝܬܐ، ܡܚܦܘܛܐ ܝܢܐ ܩܐ ܬܘܪܨܐ ܕܐܗܐ ܩܢܘܢܐ. ܣܙܓܘܪܐ ܝܘܬ ܩܕܝܫܘܬܘܟܘܢ ܥܡ ܕܐܗܐ ܟܠܝܬܐ؟ ܣܙܓܘܪܐ ܝܬܘܢ، ܒܪܝܢܬܐ ܝܠܗ ܕܡܛܝܐ ܗܠ ܫܟܝܬܐ ܩܐ ܒܝܬ ܕܝܢܐ ܚܘܝܕܝܐ، محكمة اتحادية، ܟܕ ܝܠܗ ܫܘܠܛܢܐ ܒܘܫ ܥܠܝܐ ܓܘ ܓܙܪ ܕܝܢܐ، قضاء؟ ܟܝܢܝܬܐ ܝܠܗ ܐܚܢܢ ܐܝܟ ܥܕܬܐ ܘܦܪܨܘܦܐܝܬ ܐܝܟ ܦܛܪܝܪܟܐ، ܗܝ ܣܙܓܪܬܐ ܓܘܢܝܬܐ ܕܐܘܡܬܢ ܐܘܦ ܐܚܢܢ ܒܪܚܨܐ ܝܘܚ. ܐܚܟܝ ܒܛܠܒܢ ܡܢ، ܦܪܝܫܐܝܬ ܘܕܝܠܢܐܝܬ ܡܢ ܓܒ̈ܐ ܐܬܘܪ̈ܝܐ ܟܠܗ، ܡܢ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܦܘܠܚܢܐ ܝܢܐ ܓܘ ܫܒܝܠܐ ܦܘܠܝܛܝܩܝܐ، ܓܒܝܐ، ܐܘܡܬܢܝܐ، ܩܕ ܟܠܝܬܝܗܝ ܡܚܝܕܝ ܠܗ. ܘܐܚܢܢ ܐܝܟ ܥܕܬܐ ܚܐܨܪ ܝܘܚ ܟܠ ܐܝܡܢ ܕܐܢܝ ܡܚܘܒܐ ܝܢܐ ܘܬܚܡܢܬܐ ܙܐ ܐܝܬܢ ܩܕ ܫܕܚ ܠܗܘܢ، ܩܕ ܐܬܝ ܘܗܡܙܡܚ ܥܡ ܚܕܕܐ ܒܘܬ ܕܐܢܐ ܐܗܘܠܬ̈ܐ ܩܕ ܡܛܚ ܠܚܕ ܦܠܛܐ ܟܠܢܝܐ. ܐܘܦ ܙܐ ܠܐ ܝܘܚ ܗܝܟ ܕܪܩܘܒܠ ܩܕ ܐܘܦ ܙܐ ܐܬܚ ܘܫܕܚ ܩܐ ܐܚܘܢܘ̈ܬܐ ܒܢܝ̈ ܐܘܡܬܢ ܕܝܢܐ ܓܘ ܥܕܬܐ ܟܠܕܝܬܐ ܝܢ ܥܕܬܐ ܣܘܪܝܝܬܐ ܕܐܘܦ ܐܢܝ ܩܕ ܟܠܢܐܝܬ ܗܘܝ ܠܢ ܚܕܐ ܟܠܝܬܐ ܡܚܘܝܕܬܐ. ܒܬ ܚܫܒܢ ܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ ܒܚܝܠܐ ܕܐܠܗܐ، ܣܒܒ ܪܒܐ ܗܘܡܙܡܐ ܝܘܚ ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܘܡܢ ܥܠܢ̈ܐ ܦܪ̈ܝܫܐ ܕܥܕܬܐ، ܘܐܘܦ ܙܐ ܪܒܐ ܡܢ ܒܢܝ̈ ܐܘܡܬܢ ܕܝܢܐ ܓܘ ܓܓܠܐ ܦܘܠܝܛܝܩܝܐ ܚܐܨܪ ܝܢܐ ܩܕ ܗܕܟܐ ܓܡܥܝܬܐ ܗܘܝ ܠܢ. ܗܠܒܬ ܐܢܝ ܕܝܢܐ ܓܘ ܓܒ̈ܐ ܙܐ ܓܪܓ ܩܕܡܝܬܐ ܛܒܬܐ ܕܐܘܡܬܢ ܡܬܝ ܠܗ ܠܩܕܡܐ. ܩܕ ܗܩܘܬܐ ܕܐܘܡܬܢ ܠܐ ܦܝܫܐ ܚܠܛܐ. ܩܐ ܒܝܬ ܐܩܒܠܘܬܐ ܓܘ ܓܒܝܬ̈ܐ ܐܚܪ̈ܝܐ ܕܗܘܐ ܠܗܘܢ ܩܡ ܙܘܕܐ ܡܢ ܚܕ ܫܢܬܐ ܘܚܕܟܡܐ، ܐܘܡܬܐ ܕܝܢ ܟܠܗ ܫܡܢ̈ܐ، ܟܠܢܐܝܬ ܠܐ ܗܘܐ ܠܢ ܪܙܝ ܝܢ ܠܐ ܗܘܐ ܠܗܘܢ ܚܕܝܐ ܒܦܠܛܐ ܕܐܢܝ ܓܒܝܬ̈ܐ، ܩܕ ܦܝܫܐ ܝܗܘܐ ܚܙܝܐ ܓܒܝܬ̈ܐ ܕܝܗܘܐ ܠܘܒܠܐ ܠܩܕܡܐ ܩܢܘܢܐܝܬ. ܐܕܝܐ ܓܫܩܬܐ ܐܝܬܢ ܠܐܘܪܚܐ ܕتصويت ܝܢ ܐܘܪܚܐ ܕܝܗܒܠܬܐ ܕܩܠܐ. ܘܐܢܢܩܝܬܐ ܝܠܗ ܩܕ ܐܚܢܢ ܐܝܟ ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܢܝܐ ܗܘܝ ܠܢ ܗܝ ܗܩܘܬܐ ܘܗܝ ܡܨܝܬܐ ܘܗܝ ܚܐܪܘܬܐ ܩܕ ܦܪܨܘܦܐ ܕܐܚܢܢ ܡܚܫܚܚ ܠܗܘܢ ܡܢ ܓܘ ܒܢܝ̈ ܐܘܡܬܢ ܩܕ ܐܢܝ ܡܣܩܚ ܠܗܘܢ. ܘܐܝܟ ܕܐܡܪܢ ܗܘܐ ܩܐ ܚܕ ܓܡܥܬ ܚܕܟܡܐ ܓܒ̈ܐ ܕܝܗܘܐ ܐܬܝܐ، ܒܬܦܩܐ، ܓܒ̈ܐ ܠܐ ܡܢ ܐܬܘܪ̈ܝܐ ܕܝܢ ܝܢ ܡܢ ܡܫܝܚܝ̈ܐ ܕܝܢ، ܐܡܝܪܝ ܩܐ ܕܝܗ ܩܕ ܐܚܢܢ ܐܢ ܦܪܨܘܦܐ ܕܡܣܩܚ ܠܗܘܢ، ܐܢ ܗܘܝ ܨܦܝܝ ܠܛܒܬܐ ܕܝܢ ܝܠܗ، ܐܚܢܢ ܝܘܚ ܡܫܬܐܠܢ̈ܐ. ܘܚܣ ܡܢܗ ܐܢ ܠܐ ܦܠܚ ܠܗܘܢ ܨܦܝܝ، ܗܝ ܥܕܢܬܐ ܡܢܕܪܫ ܐܚܢܢ ܝܘܚ ܡܫܬܐܠܢ̈ܐ، ܠܐ ܡܨܚ ܠܐ ܡܚܟܚ ܣܒܒ ܓܢܢ ܝܘܚ ܓܘ ܒܝܘ. ܐܝܢܐ ܒܓܢܢ ܗܘܝ ܠܢ ܗܝ ܚܐܪܘܬܐ ܩܕ ܗܝ ܡܫܬܐܠܢܘܬܐ ܘܗܝ ܚܐܪܘܬܐ ܫܩܠܚ ܠܗ. ܦܝܫܐ ܝܗܒܠܬܐ ܝܢ ܩܢܘܢ ܝܗܒܠ ܠܗ ܩܐ ܕܝܢ ܩܕ ܡܨܚ ܐܚܢܢ ܡܨܝܪܐ ܕܝܢ ܘܡܢܝ ܒܡܣܩܚ ܐܚܢܢ ܡܣܩܚ ܠܗܘܢ. ܣܒܒ ܗܝ ܥܕܢܬܐ ܠܐ ܗܘܐ ܐܗܐ ܒܘܠܒܠܐ ܕܒܚܙܝܐ ܝܘܚ ܕܐܢܐ ܥܕܢܬ̈ܐ ܐܚܪ̈ܝܐ ܒܝܠ ܚܕܟܡܐ ܦܘܠܝܛܝܩܝ̈ܐ ܘܒܝܠ ܚܕܟܡܐ ܪ̈ܫܢܐ ܕܥܕܬܐ ܗܘܝܐ ܝܢܐ ܗܡܙܡܝܬ̈ܐ، ܗܘܝܐ ܝܢܐ ܕܘܪ̈ܫܐ، ܗܘܝܐ ܝܠܗ ܕܪܝܬܐ ܕܠܘܡܐ، ܘܐܗܐ ܚܕ ܡܢܕܝ ܗܝܟ ܠܐ ܝܠܗ ܚܫܝܚܐ ܩܕ ܗܘܐ. ܐܝܢܐ ܡܢܕܪܫ ܐܝܟ ܕܝܘܢ ܒܐܡܪܐ ܩܕ ܐܢܢܩܝܬܐ ܝܠܗ ܩܕ ܐܝܩܪܐ ܗܘܐ ܕܐܢܝ ܕܦܠܚܢܐ ܝܢܐ ܓܘ ܓܓܠܐ ܦܘܠܝܛܝܩܝܐ ܩܐ ܪ̈ܫܢܐ ܕܥܕܬܐ، ܩܐ ܥܠܢ̈ܐ، ܩܐ ܦܛܪܝܪܟܐ، ܐܝܐ ܚܕ ܡܢܕܝ ܐܝܬܝܩܘܢܝܬܐ ܝܠܗ، واجب ܝܠܗ، ܘܗܪ ܒܕܗܝ ܥܕܢܐ ܐܚܢܢ ܙܐ ܩܕ ܝܗܒܚ ܫܘܦܐ ܩܐ ܦܪܨܘܦܐ ܦܘܠܝܛܝܩܝܐ ܩܕ ܘܓܒܘܬܐ ܩܐ ܐܬܪܐ ܘܩܐ ܐܘܡܬܢ ܩܕ ܬܡܡܝ ܠܗ. ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܡܫܐ ܐܦܢ ܕܪܒܐ ܓܗ̈ܐ ܦܝܫܬܐ ܝܠܗ ܛܠܝܒܬܐ، ܐܝܢܐ ܠܐ ܒܥܝܚ ܦܘܩܕܢܐ ܝܢ ܐܡܪ ܝܗܒܚ ܕܦܘܠܝܛܝܩܝ̈ܐ ܕܐܟܝ ܦܠܚܝ، ܐܠܐ ܒܥܝܚ ܡܗܕܝܢܘܬܐ ܝܗܒܚ، ܝܥܢܝ ܓܘܓܚ ܥܡܐ ܥܡܗ، ܠܐ ܐܚܢܢ ܓܘܓܚ ܠܩܕܡܐ ܐܢܝ ܒܪܚܨܢ، ܩܕ ܡܨܝ ܐܘܦ ܐܢܝ ܘܠܝܬܐ ܬܡܡܝ ܠܗ ܩܐ ܛܒܬܐ ܕܐܘܡܬܢ ܘܩܐ ܛܒܬܐ ܕܟܠ ܡܫܝܚܝ̈ܐ ܕܒܚܝܐ ܝܢܐ ܓܘ ܐܬܪܐ. ܐܚܢܢ ܗܙܪ ܝܘܚ، ܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܓܡܥܝܬ̈ܐ ܙܐ ܓܘ ܕܥܬܝܕ ܩܘܪܒܐ. ܕܘܪܫܐ ܥܡ ܩܕܝܫܘܬܘܟܘܢ ܝܠܗ ܡܪܐ ܕܐܝܩܪܐ ܪܒܐ ܘܝܠܗ ܡܘܬܪܢܐ. ܐܚܟܝ ܝܕܥܝܬܘܢ ܩܕܝܫܘܬܘܟܘܢ ܚܘܪܙܐ ܬܘܚܒܐ ܝܠܗ ܒܚܕ ܥܕܢܐ ܡܛܝܚ ܠܕܩܝܩ̈ܐ ܐܚܪ̈ܝܐ ܕܐܗܐ ܥܕܢܐ ܕܚܘܪܙܐ، ܚܕ ܡܢܕܝ ܒܥܝܢ ܛܠܒܢ ܡܢ ܩܕܝܫܘܬܘܟܘܢ، 1 ܒܢܝܣܢ ܕܥܒܪܗ 2023، ܐܗܐ ܐܬܝܪܝܬܐ ܕܥܝܪܩܝܬܐ ܣܘܪܝܝܬܐ ܡܫܘܢܐ ܠܗ ܡܢ ܦܪܣܬܐ ܢܣܝܘܢܝܬܐ ܠܦܪܣܬܐ ܪܘܫܡܝܬܐ ܓܘܢܝܬܐ. ܝܗܘܐ ܚܕ ܙܘܝܚܐ ܦܪܝܫܐ ܓܘ ܒܓܕܕ ܒܐܗܐ ܦܘܪܣܐ. ܡܚܘܒܐ ܕܝܗܒܬ ܠܢ ܚܕ ܒܪܟܬܐ ܒܐܗܐ ܦܘܪܣܐ. ܐܝܬ ܠܗ ܫܟ، ܐܝܬ ܠܗ ܫܟ، ܬܗܢܝܬ̈ܐ ܠܒܢܝ̈ܐ ܩܐ ܕܐܗܐ ܦܐܘܐ عراقية سريانية. ܐܦܢ ܚܕܟܡܐ ܡܘܓܪܫ ܠܗ، ܩܘܪܒܐ ܕܬܠܬ ܫܢ̈ܐ ܗܘܐ ܠܗ. ܦܝܫ ܗܘܐ ܚܕܟܡܐ ܒܘܫ ܓܠܕܐ ܗܘܝܐ ܗܘܐ، ܐܝܢܐ ܡܢܕܪܫ ܡܢܬܐ ܡܢ ܐܠܗܐ. ܒܝܕܥܝܐ ܗܠܒܬ، ܗܠܒܬ. ܘܛܥܢܬܐ ܕܡܢܬܐ ܝܘܚ ܩܕ ܐܗܐ ܡܢܕܝ ܐܬܐ ܠܗ ܠܐܝܬܘܬܐ. ܒܪܘܟܐ ܝܘܚ ܩܐ ܕܝܘܟܘܢ، ܡܫܡܢ ܐܦܢ ܟܬܐ ܦܝܫܠܗ ܝܗܒܠܬܐ. ܗܪ ܗܝ ܫܒܬܐ ܝܘܢ ܗܘܐ ܓܘ ܒܓܕܕ، ܠܐ ܡܨܝ ܠܝ ܦܪܨܘܦܐܝܬ ܗܘܢ ܗܘܐ ܬܡܐ ܩܐ ܙܘܝܚܐ ܕܦܬܚܬܐ ܪܘܫܡܝܬܐ، ܐܝܢܐ ܡܢܕܪܫ ܡܩܪܘܒܢ ܬܗܢܝܬ̈ܐ ܠܒܢܝ̈ܐ ܘܣܢܕܬܐ ܘܨܠܘܬ̈ܐ ܘܒܘܪ̈ܟܬܐ ܩܐ ܕܝܘܟܘܢ ܘܟܠܗ ܥܒܘܕ̈ܐ ܕܐܬܝܪܝܬܐ ܕعراقية سريانية. ܗܘܝܬܘܢ ܗܡܫܐ ܡܢܬܝܢ̈ܐ ܣܒܒ ܐܢܢܩܝܬܐ ܝܠܗ، ܘܐܟܐ ܦܪܣܬ ܛܝܡܢܬܐ ܝܠܗ ܩܕ ܩܠܐ ܕܐܘܡܬܢ ܗܡܫܐ ܗܘܐ ܓܘ ܝܘܕܥܐ ܕܐܬܪܐ ܕܥܝܪܩ، ܐܝܟ ܕܡܘܕܟܪܘܟ ܩܕ ܝܠܗ ܚܕ ܡܢ ܕܐܢܝ ܐܬܪ̈ܘܬܐ ܕܫܡ ܩܕܡܝܐ ܓܘ ܡܕܢܚܐ ܡܨܥܝܐ ܕܡܘܝܐ ܝܠܗ ܠܐܝܬܘܬܐ ܝܘܕܥܐ ܕܓܢܗ، ܐܟܐ ܡܢܕܝ ܪܒܐ ܓܘܪܐ ܝܠܗ. ܩܐ ܒܘܬ ܗܕܟ ܐܗܐ ܦܨܘܠܬܐ ܒܪܘܟܐ ܝܘܚ، ܘܐܠܗܐ ܡܢܬܐ ܥܡܘܟܘܢ، ܐܚܢܢ ܗܡܫܐ ܣܢܕܢ̈ܐ ܝܘܚ ܒܨܠܘܬܢ ܘܒܣܢܕܬܢ ܦܪܝܫܐ ܦܪܝܫܐ ܩܐ ܕܝܘܟܘܢ. ܘܡܢܕܪܫ ܗܘܝܬܘܢ ܪܒܐ ܒܣܝܡܐ ܪܒܝ ܫܠܝܡܘܢ ܩܐ ܕܐܗܐ ܦܪܣܬ ܘܩܐ ܕܐܗܐ ܬܦܩܬܐ ܒܣܝܡܬܐ. ܒܗܝܒܝ ܡܢ ܩܕ ܗܘܝܐ ܡܪܐ ܦܝܕܐ ܘܝܘܬܪܢܐ ܩܐ ܟܠܗ ܚܙܝ̈ܐ ܡܘܚܒ̈ܐ ܕܐܗܐ ܐܬܝܪܝܬܐ. ܐܡܝܢ. ܘܒܪܟ ܡܪܝ ܩܕܝܫܘܬܘܟܘܢ. ܐܦ ܐܚܢܢ ܡܢ ܓܒܢ ܐܝܬܠܢ ܛܥܢܬܐ ܕܡܢܬܐ ܘܩܘܒܠܛܝܒܘܬܐ ܘܫܟܪܬܐ ܪܒܬܐ ܩܐ ܩܕܝܫܘܬܘܟܘܢ ܥܠ ܕܐܗܐ ܐܝܩܪܐ ܕܩܡ ܝܗܒܝܬܘܢ ܠܢ، ܥܠ ܥܕܢܐ ܕܩܡ ܝܗܒܝܬܘܢ ܠܢ، ܐܦܢ ܐܣܘܪ̈ܐ ܪܒܐ ܐܝܬܠܘܟܘܢ. ܣܒܪܢ ܕܡܨܘܚ ܚܝܠܐ ܕܒܢܝ̈ ܥܕܬܐ ܘܒܢܝ̈ ܐܘܡܬܐ ܘܐܡܪܚ ܚܙܝܢ̈ܐ ܓܘܢܝ̈ܐ. ܐܝܩܪܐ ܝܗܘܐ ܩܐ ܕܝܢ ܩܕܝܫܘܬܘܟܘܢ، ܟܠ ܚܕܘܬܐ ܓܘ ܕܝܘܢ ܒܪܝܟܬܐ ܕܝܘܟܘܢ. ܒܪܟ ܡܪܝ. ܗܘܝܬܘܢ ܒܣܝܡܐ ܪܒܐ، ܟܠ ܚܕܘܬܐ، ܡܪܝܐ ܒܪܟ ܠܘܟܘܢ. ܒܪܟ ܡܪܝ، ܒܣܝܡܐ ܩܕܝܫܘܬܘܟܘܢ. ܚܙܝܢ̈ܐ ܡܝܩܪ̈ܐ، ܫܒܩܚ ܠܘܟܘܢ ܒܫܝܢܐ، ܢܛܝܪ̈ܐ ܒܛܝܒܘܬܐ ܕܡܪܝܐ، ܦܓܪܐ ܘܪܘܚܐ ܥܡ ܢܦܫܐ، ܘܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ.